ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܕܝܘܝܕ ܐܠܒܙܝ، ܒܐܬܝܐ ܝܘܢ ܥܡܘܟܘܢ ܒܚܘܪܙܐ ܚܕܬܐ ܡܢ ܡܕܝܢܬܐ ܕܣܢ ܗܘܙܐ، ܟܠܝܦܘܪܢܝܐ. ܓܘ ܕܐܗܐ ܬܦܩܬܐ ܐܘܡܬܢܝܬܐ، ܬܦܩܬܢ ܝܠܗ ܥܡ ܝܘܩܪܬܐ ܓܘܠܝܢܐ ܬܝܡܘܪܙܝ ܡܢ ܡܕܝܢܬܐ ܕܫܝܟܓܘ، ܐܝܢ ܕܡܓܕ ܠܘܒܠܗ ܗܝܪܬܐ ܒܥܕܢܐ ܕܟܘܪܘܢܐ ܕܐܢܫ̈ܐ ܠܐ ܝܢܐ ܒܚܫܐ ܒܣܦܪ، ܚܫܠܗ ܠܒܝܪܘܬ ܒܬܪ ܕܐܗܐ ܡܦܩܥܬܐ ܕܗܘܐ ܠܗ، ܩܕ ܗܝܪܐ. ܕܡܓܕ ܛܥܢܢܐ ܕܡܢܬܐ ܡܢܗ ܝܗܘܐ، ܚܣܒ ܪܒܐ ܒܨܘܪܐ ܐܗܐ ܫܘܠܐ ܒܥܒܕܝ ܗܘܘ ܠܗ، ܟܠܝܗܝ ܒܝܬܒܝ ܗܘܘ ܓܘ ܒܝܬܐ، ܐܝܟ ܕܝܢܐ ܝܬܝܒܐ ܗܕܝܐ، ܒܝܕܥܝܐ ܝܬܘܢ ܟܘܪܘܢܐ ܝܢܐ ܘܓܘ airplane restriction ܐܝܬܢ ܪܒܐ. ܐܝܢܐ ܐܢܐ ܩܘܐ ܐܬܘܪܝܬܐ ܕܡܓܕ ܫܘܠܐ ܓܢܒܪܐ ܥܒܕ ܠܗ. ܠܐ ܐܚܟܝ ܩܐ ܐܬܘܪ̈ܝܐ ܕܝܢ ܓܘ ܠܒܢܢ ܝܢ ܒܝܪܘܬ، ܐܘܦ ܩܐ ܡܪ̈ܘܢܝܐ ܘܩܐ ܡܫܠܡܢ̈ܐ ܡܢ ܣܘܪܝܐ ܘܕܘܟܢ̈ܐ ܐܚܪ̈ܢܐ. ܝܥܢܝ ܠܐ ܝܘܢ ܒܝܕܥܝܐ ܕܐܟܝ ܡܘ ܐܡܪܢ، ܐܚܟܝ ܚܩܪܐ ܝܠܗ ܩܐ ܕܐܗܐ ܢܩܒܐ ܐܬܘܪܝܬܐ ܕܝܠܗ ܚܕ ܗܕܟܐ ܫܪܫܘܝܐ ܘܒܟܟܚܐ ܕܡܡܛܝܐ ܗܝܪ̈ܝܬܐ ܩܐ ܟܠ ܕܘܟܢ̈ܐ ܕܝܢܐ ܗܘܝܐ. ܐܝܟ ܚܙܐ ܠܘܟܘܢ ܐܗܐ video، ܡܘܚܙܐ ܠܢ ܡܦܩܥܬܐ ܬܢܘܬ ܩܕ nuclear ܝܗܘܐ. ܝܥܢܝ ܒܬܘ̈ܬܐ ܪܒܐ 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 ܬܠܝܚ ܠܗܘܢ ܡܢ ܦܢܓܪܝܬ̈ܐ، ܬܠܝܚ ܠܗܘܢ، ܦܩܝ ܠܗܘܢ، ܝܥܢܝ ܚܕ ܡܢܕܝ ܥܓܒܢܐ ܝܗܘܐ. ܦܠܫܐ ܕܚܕ ܗܕܟܐ ܒܘܡܒܐ، ܗܕܟܐ ܡܢܕܝ ܠܐ ܥܒܕܐ. ܚܙܝܡܘܢ ܟܡܐ ܚܝܠܢܬܐ ܝܗܘܐ، ܒܢܝܢ̈ܐ ܓܘܪ̈ܐ ܬܠܝܚ ܠܗܘܢ. ܝܥܢܝ ܕܡܓܕ ܐܠܗܐ ܓܘܪܐ ܝܠܗ ܘܐܠܗܐ ܡܢܗ ܝܠܗ ܩܕ ܐܠܬܚ ܡܢ 200 ܓܢܬ̈ܐ ܐܬܐ ܠܗܘܢ ܩܛܠܐ. ܐܝܢܐ ܠܐ ܡܢܫܝܚ ܐܠܦܝ̈ܐ ܦܝܫ ܠܗܘܢ ܡܢ ܒܬܘ̈ܬܐ، ܦܝܫ ܗܘܐ ܠܗܘܢ ܡܢ، ܝܥܢܝ ܪܙܝܠܘܬܐ. ܠܐ ܝܘܢ ܒܝܕܥܝܐ ܡܘܬܪ، ܡܝܘܩܪܬܐ ܓܘܠܝܢܐ ܚܫܠܗ ܩܕ ܡܡܛܝܐ ܗܝܪܬܐ ܩܐ ܕܐܢܝ ܕܝܢܐ ܣܢܝܩܐ ܡܢ ܙܘܙ̈ܐ ܓܒܐ، ܕܪܡܢܢ̈ܐ، ܡܢ ܚܠܝܬ̈ܐ. ܥܡܢ ܝܠܗ ܡܢ ܡܕܝܢܬܐ ܕܫܝܟܓܘ ܚܬܢ ܥܙܝܙܬܐ ܓܘܠܝܢܐ ܬܝܡܘܪܙܝ. ܡܝܘܩܪܬܐ ܓܘܠܝܢܐ، ܗܘܝܬ ܒܣܝܡܬܐ ܩܕ ܐܗܐ ܬܦܩܬܐ ܩܘܒܠܐ ܠܟܝ، ܘܐܬܢ ܫܘܫܝܬܐ ܬܙܐ ܕܪܬܐ. ܫܠܡܐ ܥܠܘܟܘܢ ܡܝܩܪܐ ܒܙܝ، ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܦܪܣܬ ܕܝܗܒܐ ܠܘܟܘܢ ܩܬܝ. ܫܠܡܝ ܫܪܝܪܐ ܒܚܝܠܐ ܕܐܠܗܐ ܐܘܡܬܝ ܕܩܒܠܐ ܠܗ ܡܢ ܓܒܝ. ܫܠܡܐ ܥܠܘܟܘܢ. ܒܫܝܢܐ ܘܗܘܝܬ ܒܣܝܡܬܐ. ܕܡܓܕ ܚܕܟܡܐ ܫܟܠ̈ܐ ܐܝܬܠܢ، ܚܕܟܡܐ video ܕܝܬ ܡܘܡܛܝܬܐ ܩܐܠܢ. ܐܢܐ ܝܥܢܝ ܡܢ ܗܡܙܡܬܐ ܠܐ ܝܘܢ ܒܝܕܥܝܐ ܡܘ ܐܡܪܢ. ܕܡܓܕ ܣܒܒ ܒܚܙܝܐ ܝܘܚ ܐܢܐ ܡܢܕܝܢ̈ܐ ܕܗܘܐ ܠܗܘܢ ܠܕܐܢܝ ܐܢܫ̈ܐ ܡܣܟܢ̈ܐ ܕܠܐ ܣܒܒ، ܕܠܐ ܚܕ ܓܢܗܐ، ܕܠܐ ܗܝܟ ܡܢܕܝ. ܕܡܓܕ ܚܕ ܒܝܬܐ 200 ܫܢ̈ܐ ܝܗܘܐ ܓܘ ܕܐܢܝ ܫܟܠ̈ܐ ܦܘܪܦܣܐ ܦܪܝܩܐ. ܡܝܘܩܪܬܐ ܓܘܠܝܢܐ، ܩܡܘ ܚܫܠܟܝ؟ ܡܝܩܪܐ ܒܙܝ، ܐܢܐ ܬܢܝܢܘܟܘܢ ܠܐ ܝܘܢ ܒܝܕܥܝܐ، ܠܐ ܡܨܢ ܬܢܝܢ ܕܩܝܩܐܝܬ ܩܡܘ. ܚܕ ܪܥܫܬܐ ܝܗܘܐ، ܚܕ ܪܥܫܬܐ ܝܗܘܐ ܪܒܐ ܕܝܠܢܝܬܐ. ܒܬܟܪܢ ܝܘܡܐ ܕܫܒܬܐ ܝܗܘܐ، ܩܡ ܠܝ ܡܫܢܬܐ ܓܘ ܫܩܠܝ ܓܘ ܬܠܒܙܝܘܢ، ܚܙܝܐ ܠܝ ܚܪܒܘܬܐ ܡܢܕܪܫ ܡܚܙܘܝܐ ܝܗܘܐ، أخبار ܡܚܙܘܝܐ ܝܗܘܐ ܐܢܫ̈ܐ ܦܠܝܛܐ، ܥܒܕܐ ܗܘܐ protest ܓܘ ܥܠܘܠܢ̈ܐ، ܡܚܙܘܝܐ ܝܗܘܐ ܚܪܒܘܬܐ. ܐܚܢܢ، ܕܘܙܘܬܐ ܒܥܝܬܘܢ ܠܗ ܗܘ ܝܘܡܐ ܕܩܕ ܡܦܩܥܬܐ ܝܗܘܐ، ܐܚܢܢ ܣܝܥܬܐ ܕܝܢ ܓܘ، ܒܝܕܥܝܐ ܝܬܘܢ ܟܠܘܟܘܢ ܐܝܬܠܢ ܚܕܐ ܣܝܥܬܐ ܩܕ ܟܐ ܗܝܪܐ ܩܐ ܐܢܫ̈ܐ ܕܓܢܢ ܣܗܡܐ ܙܘܕܐ. ܐܚܢܢ ܗܘ ܝܘܡܐ ܫܪܘܝܐ ܝܘܚ ܗܘܐ ܒܚܕ ܐܘܪܚܐ ܒܘܫ ܓܡܝܪܬܐ، ܒܥܝܚ ܗܘܐ ܚܒܪܐ ܦܪܣܚ ܗܘܐ ܠܗ ܒܘܬ I Adopt a Refugee Program. ܐܝܢܐ ܥܕܢܐ ܐܗܐ ܡܦܩܥܬܐ ܒܪܐ ܠܗ، ܡܦܩܥܬܐ ܗܘܐ ܠܗ، ܐܚܢܢ ܐܡܝܪܢ ܒܫܪܚ Relief for Beirut ܒܫܪܚ ܠܗ. So ܫܘܪܐ ܠܢ ܗܪ ܗܝ ܥܕܢܐ ܐܗܐ ܙܘܙܐ ܓܡܘܥܐ، ܘܫܘܕܪܢ ܙܘܙܐ ܫܒܬܐ، ܝܘܡܐ ܕܫܒܬܐ ܡܢ ܒܬܪ ܡܦܩܥܬܐ، ܫܘܕܪܐ ܠܢ ܐܢܐ ܙܘܙ̈ܐ. ܐܝܢܐ ܗܪ ܚܕ ܡܢܕܝ ܒܨܘܪܬܐ ܝܗܘܐ ܩܬܝ ܡܝܩܪܐ ܒܙܝ. ܗܪ ܐܡܪܢ ܗܘܐ ܠܐ ܝܗܘܐ ܒܣܐ، ܫܕܪܬܐ ܕܙܘܙ̈ܐ ܠܐ ܝܗܘܐ ܒܣܐ. So 10 ܝܘܡܢ̈ܐ ܡܢ ܒܬܪ ܕܐܗܐ ܡܦܩܥܬܐ، ܥܕܢܐ ܩܝܡ ܠܝ ܡܢ ܫܢܬܝ ܘܚܙܝܐ ܠܝ ܬܠܦܙܝܘܢ ܐܝܐ protest، ܡܘܚܒܪܝ ܩܐ ܚܕ ܚܒܪܬܝ journalist، ܐܡܝܪܝ ܐܢܐ ܒܬ ܐܙܠܢ ܒܝܪܘܬ. ܐܡܝܪܗ ܫܘܕܢܬܐ ܝܘܬ ܓܘ ܕܐܗܐ ܥܕܢܐ ܕ-COVID، ܓܘ ܕܐܗܐ ܦܠܫܐ، ܓܘ ܕܐܗܐ ܓܘܢܚܐ؟ ܐܡܝܪܝ ܠܐ، ܐܢܐ ܓܪܓ ܐܙܠܢ. ܘܡܘܚܒܪܝ ܩܐ ܚܕ ܡܢ ܕܘܣܬܝ ܡܪܘܢܐ ܓܘ Washington DC، ܐܡܝܪܝ ܒܥܝܢ ܗܝܪܢ ܩܐ، ܒܥܝܢ ܐܙܠܢ. ܐܝܬܢ ܐܘܪܚܐ؟ ܐܡܝܪܗ ܗܝ. ܘܚܫ ܠܝ. ܬܪܝ ܝܘܡܢ̈ܐ ܒܬܪ ܗܕܐ ܓܘ airplane ܝܘܢ ܘܚܫ ܠܝ. ܘܐܗܐ ܡܛܫܘܐ ܝܗܘܐ ܕܘܙܘܬܐ ܒܥܝܬܘܢ ܗܘܐ ܠܗ. حتى ܝܡܐ ܕܓܢܝ، ܟܠܦܬܐ ܕܓܢܝ ܠܐ ܝܗܘܐ ܒܝܕܥܝܐ. ܐܚܟܝ ܬܪܝ ܓܢܬ̈ܐ، ܬܠܬܐ ܓܢܬ̈ܐ ܒܝܕܥܝܐ ܝܗܘܐ. ܐܚܘܢܝ، chairman ܕ-board ܕܝܢ، ܘܚܕ ܦܪܨܘܦܐ ܐܚܪܢܐ ܒܝܕܥܝܐ ܝܗܘܐ ܩܕ ܚܫ ܠܝ. ܓܪܓ ܗܘܝܢ ܗܘܐ ܬܡܐ، ܡܝܩܪܐ ܒܙܝ. ܓܪܓ ܗܘܝܢ ܗܘܐ ܬܡܐ ܦܪܨܘܦܐܝܬ، ܩܕ ܗܝܪܬܐ ܡܡܛܝܢ ܗܘܐ ܠܗ ܓܢܝ. ܐܝܬ ܡܓܕ ܫܘܠܐ ܓܢܒܪܐ ܝܠܗ، ܘܡܐܟ ܕܐܡܪܝ ܐܝܬܠܟ courage. ܚܕܟܡܐ ܡܢ ܫܟܠ̈ܐ ܐܢ ܒܣܡܐ ܠܘܟܘܢ ܥܒܘܕ̈ܐ، ܫܪܚ ܡܚܙܘܝܐ، ܐܚܟܝ ܗܘ ܐܚܪܝܐ، ܗܠܒܬ ܫܪܚ ܡܢ ܕܐܗܐ. ܐܕܝܐ ܒܚܙܝܐ ܝܘܚ ܡܪܣܝܠ ܐܬܢ، ܒܚܫܒܢ ܗܘ دكتور ܝܗܘܐ، ܚܕ ܐܚܪܢܐ ܝܠܐ ܓܗܠ ܘܚܕ ܒܪܬܐ ܬܪܓܘܡܐ ܝܗܘܐ ܓܘ ܫܟܠܐ. ܗܓܝ ܠܢ ܒܘܬ ܡܪܣܝܠ، ܡܘܕܝ ܝܠܗ ܩܨܬ ܕܝܗ، ܩܕܡ ܕܡܬܚ ܠܗ video ܕܝܗ. ܐܝ ܒܪܬܐ ܙܥܘܪܬܐ ܩܕ ܒܚܙܝܐ ܝܬܘܢ، ܐܝ ܒܪܬܐ ܓܝܠ ܡܪܝܢܐ، ܝܠܗ ܚܕ ܡܢ ܕܐܢܝ ܒܢܬ̈ܐ ܕ-team ܕܝܢ ܣܘܪܝܬܐ، ܓܢܗ refugee ܝܠܗ ܡܢ ܥܝܪܩ ܐܬܝܬܐ ܝܠܗ ܬܡܐ. ܐܝ، ܐܚܬܘܢ ܒܝܕܥܝܐ ܝܬܘܢ ܐܢܐ ܥܪܒܝ ܪܒܐ ܨܦܝܝ ܠܐ ܝܕܥܢ. ܐܝ ܩܐ ܕܝܝ ܬܪܓܘܡܐ ܥܒܕܐ ܗܘܐ. ܗܘ ܓܘܢܩܐ ܩܕ ܒܚܙܝܐ ܝܬܘܢ ܡܢܢ ܬܡܐ، ܐܘܢ ܝܠܗ ܩܫܐ ܡܪܘܢܐ ܩܕ ܡܢܗ ܟܐ ܦܠܚܢ ܗܘܐ ܬܡܐ. ܐܚܢܢ ܓܘ ܕܗܝ ناحية، ܓܘ ܕܗܝ منطقة ܩܕ ܪܒܐ ܚܪܒܘܬܐ ܗܘܝܬܐ ܝܠܗ، منطقة ܟܪ̈ܣܛܝܢܐ ܬܡܐ ܚܝܫܚ ܗܘܐ. ܐܚܢܢ ܚܙܐ ܠܢ ܐܘܐ ܐܢܫܐ ܝܬܝܒܐ ܝܠܗ ܬܡܐ ܪܒܐ ܚܫܢܐ، ܚܫ ܠܝ ܩܘܪܒܐ ܟܣܠܗ، ܫܘܪܐ ܠܝ ܒܩܘܪܐ ܡܢܗ ܒܘܩܪ̈ܐ، ܡܪܝܢܐ ܥܒܕ ܠܗ ܬܪܓܘܡܐ ܩܬܝ. ܐܗܐ ܒܪܘܢܗ ܝܗܘܐ ܫܢܬܐ ܐܚܪܝܬܐ medical school ܒܩܪܝܐ ܝܗܘܐ ܬܡܐ، ܒܠܟܘܢ، ܗܘܝܐ ܝܠܗ ܝܬܝܒܐ ܥܠ ܒܠܟܘܢ، ܒܠܟܘܢ ܬܠܝܚܬܐ ܝܠܗ ܒܪܫ ܒܪܘܢܗ ܘܡܘܢܝܚ ܠܗ ܒܪܘܢܗ. ܒܝܬܐ ܟܠܗ ܬܠܝܚܐ ܝܠܗ، ܒܟܬܗ ܡܘܢܝܚܬܐ ܝܠܗ، ܝܠܐ ܙܥܘܪܐ ܐܚܪܢܐ ܠܝܬ ܠܗ، ܘܡܪܣܝܠ ܗܩܘܝܐ ܝܠܗ ܩܕ ܓܘ ܥܠܘܠܢ̈ܐ ܒܕܡܟܐ ܝܠܗ. ܘܡܐܟܘܠܬܐ ܙܐ ܒܐܟܠܐ ܝܠܗ ܓܘ ܥܠܘܠܢ̈ܐ، ܝܢ ܐܢ ܚܕ ܐܢܫܐ ܡܐܟܘܠܗ ܝܠܗ ܚܕ ܡܢܕܝ، ܝܢ ܚܕ organization ܒܝܗܒܐ ܝܠܗ ܡܐܟܘܠܬܐ ܒܐܟܠܐ ܝܠܗ. ܡܓܕ ܪܒܐ ܟܪܡܘܬܝ ܝܠܗ ܠܝ، ܪܒܐ، ܪܒܐ ܫܒܝܩ ܠܗ ܫܘܦܐ ܓܘ ܚܝܠܝ ܘܓܘ ܠܒܝ. ܩܪܐ ܠܢ ܩܬܗ ܓܘ ܚܕ hallway، ܓܘ ܚܕ ܡܢ ܕܐܢܝ ܒܝܬܘܬ̈ܐ ܬܠܝܚ̈ܐ. ܚܕ ܙܥܘܪܐ، ܡܢܝܢܐ ܙܘܙ̈ܐ ܝܗܒ ܠܢ ܩܬܗ، ܐܝܢܐ ܛܠܒ ܠܢ ܡܢܗ ܝܘܡܐ ܕܫܒܬܐ ܐܬܐ ܓܘ ܥܘܡܪܐ ܕܡܪܝ ܡܝܟܐܝܠ ܩܕ ܩܘܪܒܐ ܝܠܗ ܬܡܐ، ܘܐܗܐ ܩܫܐ ܓܘܙܦ، ܩܫܐ ܡܪܘܢܝܐ، ܝܠܗ ܪܥܝܐ ܬܡܐ. ܩܕ ܐܚܢܢ ܥܒܕܚ ܠܗ adopt، ܝܥܢܝ ܐܗܐ ܥܘܡܪܐ، ܥܘܡܪܐ ܕܡܪܘܢܝܐ، ܥܒܕ ܠܗ adopt، ܗܡ ܪܘܚܢܐܝܬ، ܗܡ ܦܓܪܢܐܝܬ، ܩܕ ܬܓܒܪ ܠܗ. ܐܝܢܐ ܠܐ ܐܬܐ ܠܗ ܡܝܩܪܐ ܒܙܝ. ܝܘܡܐ ܕܫܒܬܐ ܐܚܢܢ ܚܫ ܠܢ ܣܥܬ 10 ܠܐ ܐܬܐ ܠܗ، ܘܐܚܢܢ ܫܟܠܗ ܩܕ ܐܝܬ ܗܘܐ ܠܢ، ܥܠܘܠܐ ܒܥܠܘܠܐ، ܚܕܪܢ ܒܬܪܗ ܒܝܘܡܢ̈ܐ، ܐܝܢܐ ܠܐ ܡܘܫܟܚ ܠܢ. ܘܐܢܐ ܛܠܒ ܠܝ ܡܢ ܩܫܐ، ܩܫܐ ܓܘܙܦ، ܩܕ ܩܒܠ ܩܬܝ ܒܬ ܡܫܟܚ ܠܗ، ܠܐ ܫܒܩ ܩܕ ܬܠܩ. ܝܘܡܐ ܕܫܒܬܐ، ܐܕܝܐ ܐܘܢ ܘܩܫܐ ܘܝܢܐ ܡܘܕܠܐ ܠܐܟܐ. ܗܝ، ܝܘܡܐ ܕܫܒܬܐ ܡܢ ܒܬܪ ܗܕܐ، ܐܢܐ ܕܘܙܘܬܐ ܕܪܬܢ ܒܚܕ ܠܒܐ ܫܡܝܛܐ ܡܢ ܬܡܐ، ܣܒܒ ܪܒܐ ܟܪܡܘܬܝ ܝܠܗ ܣܦܪܝ ܥܠܝ. ܝܘܡܐ ܕܫܒܬܐ، ܩܕܡܬܐ ܓܠܕܐ ܥܕܢܐ ܕܝܢ، ܩܐ ܕܝܝ text ܥܒܕ ܠܗ ܩܫܐ ܓܘܙܦ، ܐܡܝܪܗ I have good news for you، ܚܒܪܐ ܡܫܚܕܢܟ، ܚܙܝ ܐܗܐ، ܡܘܫܟܚ ܠܗ ܩܐ ܡܪܣܝܠ. ܡܚܠܝܬܐ ܡܝܩܪܬܐ ܓܘܠܝܢܐ، ܐܝܬܢ، ܐܗܐ ܕܘܪܒܢܐ ܝܗܘܐ ܓܘ ܕܐܗܐ ܡܦܩܥܬܐ؟ ܗܝ، ܕܘܪܒܢܐ ܝܗܘܐ، ܦܬܗ ܥܝܢܗ ܕܘܪܒܢܐ ܝܗܘܐ، ܗܝ. So ܡܘܫܟܚܘ ܠܗ ܘܐܕܝܐ ܬܓܒܘܪܗ ܝܠܗ ܓܘ ܥܘܡܪܐ ܘܡܘܫܟܚܘܢܐ ܚܕ ܚܙܡܗ، ܡܘܫܟܚܘܢܐ ܩܕ ܬܘܠܩܗ ܗܘܐ ܘܦܝܫܐ ܝܠܗ ܡܢ ܚܙܡܗ. So ܐܗܐ ܝܠܗ ܚܕ ܡܢ ܕܐܢ ܡܢܕܝܢ̈ܐ ܡܚܕܝܢ̈ܐ ܩܕ ܐܢܐ ܡܨܝܢ ܬܢܝܢ ܩܕ ܐܚܢܢ ܗܘܝܪܢ ܩܐ ܕܐܗܐ ܦܪܨܘܦܐ ܡܪܘܢܐ. ܒܚܕܐ ܐܘܪܚܐ ܙܥܘܪܬܐ، ܐܝܢܐ ܐܚܢܢ ܡܨܝ ܠܢ ܗܝܪܚ. ܐܚܢܢ ܚܫ ܠܢ ܩܐ 10 ܟܠܦܬ̈ܐ ܡܪ̈ܘܢܝܐ ܗܝܪܚ، ܡܝܩܪܐ ܒܙܝ. ܐܝܢܐ ܐܠܗܐ ܒܘܪܟ ܠܗ، ܐܠܗܐ ܒܘܪܟܬܐ ܕܪܐ ܠܗ ܓܘ ܕܐܢܝ ܙܘܙ̈ܐ ܕܐܚܢܢ ܠܘܒܠܐ ܠܢ ܦܪܝܫܐܝܬ ܩܐ ܡܪ̈ܘܢܝܐ. ܒܘܫܪܢ ܗܝܪܚ ܩܐ 24 ܟܠܦܬ̈ܐ، ܠܐ ܩܐ 10، ܐܝܢܐ ܩܐ 24 ܟܠܦܬ̈ܐ ܡܪ̈ܘܢܝܐ ܒܘܫܪܢ ܗܝܪܚ. ܐܙܠܚ ܠܕܗܘ video ܡܝܩܪܐ ܒܝܢ، ܕܡܪܣܝܠ. راح مثل حجر علي. He have a son who's studying in doctors, so everything fell in his son, and his son is injured now. Yes, it's true. Where is the son? وين ابنك؟ الله يرحمه. ܕܡܓܕ ܥܓܝܒܘܬܐ ܝܠܗ، ܝܥܢܝ ܐܢܫܐ ܒܫܢ̈ܐ، ܒܪܘܢܗ ܒܩܪܝܐ ܘܚܙܐ ܠܗ ܚܫ ܠܗ، ܪܒܐ ܟܬܘܢ ܝܠܗ، ܘܗܘ ܡܓܢܗ ܕܘܪܒܢܐ ܘ 23 ܫܢ̈ܐ ܒܪܘܢܐ. ܕܡܓܕ ܡܣܟܢܐ ܒܓܢܗ ܕܒܟܝܐ ܗܘܐ، ܠܐ ܝܠܗ ܒܝܕܥܝܐ ܡܘ ܥܒܕ. ܚܙܝܡܘܢ ܟܡܐ ܥܓܙܐ ܝܠܗ، ܕܠܐ ܣܒܒ، ܕܠܐ ܗܝܟ ܡܢܕܝ، ܐܗܐ ܡܢܕܝ ܩܘܡ ܠܗ ܓܘ ܠܕܐܢܝ ܡܣܟܢ̈ܐ ܕܝܢܐ ܬܡܐ، ܘܠܐ ܡܢܫܝܚ ܚܕ ܡܢܕܝ ܐܚܪܢܐ، ܡܪ̈ܘܢܝܐ ܝܢܐ ܒܢܝ̈ ܐܘܡܬܢ، ܕܡܓܕ. So، ܡܝܩܪܐ ܒܙܝ، ܚܕ ܡܢܕܝ ܬܢܝܢܘܟܘܢ، ܟܠ ܒܝܬܐ ܕܐܚܢܢ ܥܒܪܢ، ܩܐ ܕܝܝ ܩܫܐ ܓܘܙܦ ܡܕܘܥܐ ܗܘܐ، ܐܡܪܐ ܗܘܐ هي من كنيسة آشورية، هي من كنيسة آشورية. ܐܝܕܢ ܒܫܡܥܝܐ ܗܘܐ ܐܗܐ ܡܢܕܝ، ܐܡܪܐ ܗܘܐ ܚܕ ܬܪܝ ܟܠܦܬ̈ܐ ܐܡܝܪܘܢ، ܐܚܢܢ ܫܪܫܢ، ܐܚܢܢ ܟܘܟܢ ܗܪ ܡܢ ܐܘܡܬܐ ܐܬܘܪܝܬܐ ܝܠܗ، ܝܥܢܝ ܪܒܐ ܦܨܚܐ ܗܘܐ ܒܕܐܗܐ ܡܢܕܝ. ܘܚܕ ܡܢܕܝ ܡܕܥܢܘܟܘܢ، ܐܚܢܢ ܚܕ ܡܢܕܝ ܫܬܒܗܘܪܐ، ܚܨܝܬܐ ܕܝܢ ܚܕ ܡܢܕܝ ܫܬܒܗܘܪܐ ܝܠܗ ܩܕ ܟܠ dollar ܩܕ ܐܬܐ ܠܗ ܩܐ، ܒܕܐܗܐ Relief for Beirut ܩܕ ܐܬܐ ܠܗ، ܩܕ ܐܡܝܪܢ ܝܠܗ ܩܐ Iraqi Christians، ܝܥܢܝ ܩܐ ܐܬܘܪ̈ܝܐ ܕܝܢ ܝܗܘܐ، ܟܠ dollar، 100%، 100 ܓܘ 100 ܡܢ ܕܐܢܝ ܙܘܙ̈ܐ ܩܕ ܐܬܐ ܠܗ، ܐܢܐ ܩܐ ܕܝܘܟܘܢ ܐܡܪܢ ܪܒܐ ܒܚܕܝܐ ܝܘܢ، ܟܠܗ ܚܫ ܠܗܘܢ ܩܐ ܡܠܬ ܕܓܢܢ، ܩܐ ܐܬܘܪ̈ܝܐ ܕܝܢ. ܐܝܢܐ ܐܝܬܠܢ ܚܕ ܣܗܡܐ ܩܕ ܡܠܬ ܕܢܘܟܪ̈ܝܐ ܐܡܪܝܟܝ̈ܐ ܩܐ ܕܝܢ ܟܐ ܝܗܒܝ ܠܗ، ܟܬܢܝ ܥܒܘܕܘܢ ܟܡܐ ܒܥܝܬܘܢ ܒܕܐܢܝ ܙܘܙ̈ܐ، ܒܥܝܬܘܢ ܡܦܠܚܝܬܘܢ ܠܗ ܕܐܟܝ ܕܒܥܝܬܘܢ. So ܡܢ ܓܘ ܕܗܘ ܣܗܡܐ ܙܘܙ̈ܐ ܩܕ ܩܐ ܕܝܢ ܝܗܒܐ ܠܗܘܢ، not appropriated, not allocated specifically، ܝܥܢܝ ܠܐ ܝܢܐ ܐܡܝܪܐ مثلا ܗܒܠܘܢ ܠܗ ܩܐ ܕܪ̈ܡܢܢܐ ܝܢ ܡܦܠܚܘܢ ܠܗ ܩܐ ܒܝܪ̈ܐ ܝܢ ܩܐ wells، ܐܝܬܠܢ ܚܐܪܘܬܐ ܡܦܠܚܚ ܠܗ ܕܐܟܝ ܒܥܝܚ ܠܗ. ܡܢ ܕܐܢܝ ܙܘܙ̈ܐ ܐܚܢܢ ܚܕ ܣܗܡܐ ܙܥܘܪܐ ܫܩܠܢ ܠܒܠܐ ܠܢ ܩܐ ܠܘܒܢܢ، ܩܐ ܕܐܢܝ ܡܪ̈ܘܢܝܐ، ܐܡܪܢ ܩܐ 10 ܟܠܦܬ̈ܐ ܒܥܝܚ ܗܘܐ ܡܦܠܚܚ ܗܘܐ ܠܗ، ܐܝܢܐ ܐܚܢܢ ܡܘܦܠܚܐ ܠܢ ܩܐ 24 ܟܠܦܬ̈ܐ، ܩܕ ܐܠܗܐ ܡܓܕ ܒܘܪܟ ܠܗ ܩܐ ܕܝܢ ܒܕܐܢܝ ܙܘܙ̈ܐ. ܘܡܪ̈ܘܢܝܐ ܩܐ ܕܝܢ ܪܒܐ ܨܦܝܘܬܐ ܥܒܝܕ ܠܗܘܢ ܓܘ ܐܡܪܝܟܐ، ܗܡ ܦܘܠܝܛܝܩܐܝܬ، ܗܡ ܥܕܢܐ ISIS ܝܗܘܐ ܓܘ ܥܝܪܩ، ܚܒܪ̈ܘܬܝ ܡܪ̈ܘܢܝܐ ܪܒܐ ܙܘܙ̈ܐ ܕܒܚ ܠܗܘܢ ܩܐ ܕܝܢ، ܩܐ ܣܘܪ̈ܝܐ ܕܝܢ. ܒܝܕܥܝܐ ܝܬܘܢ ܘܐܕܝܐ ܥܕܢܐ ܝܗܘܐ ܐܚܢܢ ܟܠܚ ܗܘܐ ܡܢܗ. ܪܒܐ، ܪܒܐ. ܚܙܝܢ̈ܐ ܡܘܚܒ̈ܐ، ܚܙܝܡܘܢ ܠwebsite ܕܐܝܬܢ ܘܐܝܟ ܡܨܝܬܘܟܘܢ ܕܒܘܚܘܢ، ܣܒܒ ܐܗܐ ܫܘܠܐ ܓܢܒܪܐ ܝܠܗ، ܥܕܢܐ ܝܠܗ ܗܕܝܐ، ܐܝܟ ܡܨܝܬܐ ܕܝܘܟܘܢ ܟܠܘܟܘܢ ܕܒܘܚܘܢ، ܩܕ ܐܗܐ ܙܘܙܐ ܐܙܠ ܩܐ ܡܣܟܢ̈ܐ، ܩܐ ܕܐܢܝ ܕܝܢܐ ܥܓܙ̈ܐ، ܩܐ ܕܐܢܝ ܕܠܝܬ ܠܗܘܢ ܒܬܘ̈ܬܐ، ܩܐ ܕܐܢܝ ܕܠܝܬ ܠܗܘܢ ܐܟܠܬܐ ܕܐܟܠܝ، ܩܐ ܕܐܢܝ ܕܝܢܐ ܪܘܙܠܐ، ܕܡܓܕ ܥܕܢܐ ܝܠܗ ܕܒܚܝܬܘܢ. ܦܪܦܘܠܢ ܒܝܘܟܘܢ ܩܕ ܐܗܐ ܫܘܠܐ ܥܒܕܝܬܘܢ ܝܠܗ، ܕܒܚܝܬܘܢ ܐܝܟ ܡܨܝܬܘܟܘܢ. ܠܐܟܐ ܚܕ ܐܚܪܬܐ ܗܘܐ ܠܗ، ܡܝܩܪܐ ܡܪܣܝܠ، ܐܠܗܐ ܗܝܪܗ. ܬܦܩ ܠܟܝ ܒܐܚܪ̈ܢܐ، ܬܦܩ ܠܟܝ ܒܕܗܝ ܡܣܟܢܬܐ ܕܝܢܐ ISIS ܩܛܝܠܗ ܓܘܪܗ؟ ܗܐ، ܐܝ ܐܬܘܪܝܬܐ ܕܝܢ ܝܠܗ ܡܢ ܣܘܪܝܐ. ܕܣܘܪܝܐ ܗܘܐ، okay. ܗܐ، ܚܫ ܠܢ، ܣܘܚܒܪܐ ܠܢ، ܗܝܪ̈ܝܬܐ ܠܘܒܠܢ ܩܬܗ، ܩܐ ܒܪܬܗ، ܐܝܬ ܠܗ ܚܕܐ ܒܪܬܐ ܕ6، 7 ܫܢ̈ܐ، ܡܣܟܢܬܐ، ܡܘܕ ܚܩܝܬܐ ܗܘܩܝܠܗ ܩܐ ܕܝܢ، ܡܘ ܓܪܫܬܐ ܝܠܗ، ܐܝܢ ܟܐ ܚܝܐ ܡܢ ܝܡܗ ܘܡܢ ܒܪܬܗ ܓܘ ܚܕ ܒܝܬܐ ܪܒܐ ܪܒܐ ܙܥܘܪܐ. Okay، ܗܕܝܐ ܗܘܐ ܠܗ ܠܐܟܐ video ܕܝܗ ܕܐ، ܫܟܠܗ ܡܘܚܙܐ ܠܢ، ܐܙܠܚ ܚܙܚ ܠܗ video ܕܝܗ، please. أنا تعبت كتير، نفسيًا تعبت كتير. أنا كمان تعالجت سنة زمان، عطاني دكتور مضاد اكتئاب. يعني كتير تأثرت بهالوقت. وهلا وقفت. شو اللي خلاكي قوية تكوني؟ شو اللي خلاكي تستمري؟ بدك، يعني، أمل، شو اللي البنت، خلاكي؟ هو أملي بنتي، يعني، غصبًا عني عندي بنت، وأمي كمان مقعدة، يعني، كرامة الاثنين. هو الأمل اللي عندك إياه. هدول الأمل. هدول مثل ما أقول، هاي نوري للمستقبل. إيه، إيش أعمل؟ قلت لك إنه إجباري عني، بدك تربين، ربيتوهن وكبرتوهن وجوزتوهن، والله بعدي اسمه ما عرفتوا نصيب بنتي هيك تيبقى، وأنا تقعد عندها. إيش أعمل؟ هي أمي كانت تسافر. أنا كرمالها، والله كرمالها وكرمال هالبنت هالطفلة. أنا مو، أنا ترملت، إجت مرضت 3 أشهر، بنتها ما كانت تعرفها. لو ما كانت ضاعت البنت. يعني أملك بنتك يعني؟ إيه، إيه، بس أملي بنتي وهالطفلة بس، إيه، حفيدتك يعني. لأن كلها الله يخليكن ويخليهن مجوزين و يعني هاي اللي خلتك، أملك اللي خلتك قوية، إيه، بنتك وحفيدتك. إيه، إيه. الله يخلي لك إياها. خليكن، يطول عمركن ويوفقكن يا رب، وربي يعطيكن. ܡܝܩܪܬܐ ܓܘܠܝܢܐ، ܬܦܩ ܠܟܝ ܒܝܗ، ܡܘ ܚܙܐ ܠܟܝ، ܝܡܐ، ܒܪܬܐ ܙܥܘܪܬܐ، ܓܘܪܐ ܕܚܬܢܗ ܐܝܟ ܕܐܡܪܝ، ISIS ܩܛܝܠܗ، ܘܐܗܐ ܐܗܘܠ ܒܪܝܫܐ ܢܦܠ ܠܗ ܚܕܐ ܐܚܪܬܐ. ܗܐ، ܒܟܬܐ، ܝܥܢܝ ܒܪܬܐ ܕܗܝ ܒܟܬܐ، ܗܩܘܝܐ ܝܗܘܐ ܩܕ ܕܐܟܝ ܓܘܪܗ ܦܘܪܦܠܬܐ ܝܠܗ ܒܝܗ ܩܕ ܠܐ ܐܙܠ ܫܘܠܐ. ܚܝܫܐ ܠܫܘܠܐ، ISIS ܕܒܩܬܗ ܝܠܗ، ܘܚܒܪܐ ܫܘܕܪܬܐ ܝܠܗ ܩܐ، ISIS ܫܘܕܪܢܐ ܚܒܪܐ ܩܬܗ، ܐܡܝܪܢܐ، ܫܕܪܝܬܘܢ ܠܢ surgeon، ܫܕܪܝܬܘܢ ܠܢ doctors، ܐܚܢܢ ܒܐܙܕ ܕܥܒܕܚ ܠܗ ܓܘܪܟܝ. ܐܝܢܐ ܡܢܝ ܒܬ ܐܙܠ ܟܣ ISIS؟ ܡܝܩܪܬܐ ܓܘܠܝܢܐ، ܐܗܐ ܓܘ ܣܘܪܝܐ ܝܢ ܓܘ ܠܒܢܢ؟ ܓܘ ܣܘܪܝܐ. ܓܘ ܣܘܪܝܐ. ܓܘ ܣܘܪܝܐ. ܐܢ ܠܐ ܒܚܠܛܐ ܓܘ ܩܡܝܫܠܝ. ܘܗܝܟ ܐܢܫܐ ܠܐ ܝܠܗ ܚܝܫܐ، ܠܐ ܝܠܗ ܛܠܒܬܐ ܗܠܒܬ ܡܢ ܚܕ ܐܢܫܐ. ܗܝܟ ܐܢܫܐ ܠܐ ܐܙܠ ܗܘܐ ܗܘܐ doctor ܝܢ surgeon ܩܐ ISIS، ܘܓܘܪܗ ܩܛܝܠܘܢܐ. ܓܘܪܗ ܩܛܝܠܘܢܐ، ܘܓܢܗ nurse ܝܠܗ ܐܝܐ ܒܟܬܐ. ܘܐܡܪܐ ܒܪܬܗ ܪܒܐ ܚܪܒܐ ܟܪ ܡܘܬܒܬܐ ܝܠܗ ܥܠ ܒܪܬܗ ܙܥܘܪܬܐ. ܐܡܪܐ ܒܝܪܚܐ ܒܝܪܚܐ ܟܐ ܝܬܒܐ ܗܘܐ، ܐܡܪܐ ܒܒܗ ܒܪܬܐ ܙܥܘܪܬܐ ܟܐ ܫܩܠ ܗܘܐ ܠܗ، ܟܐ ܡܬܒ ܗܘܐ ܠܗ ܗܡܫܐ ܥܠ ܚܕ ܕܘܟܬܐ، ܟܐ ܡܬܒ ܗܘܐ ܠܗ ܩܐ تلفزيون ܓܫܩܐ ܗܘܐ. ܐܡܪܐ ܡܢ ܒܬܪ ܡܘܬܐ ܕܒܒܗ، ܗܡܫܐ ܟܐ ܝܬܒܐ ܗܘܐ ܥܠ ܕܗܝ ܕܘܟܬܐ، ܟܐ ܬܢܝܐ ܗܘܐ ܠܐ ܡܓܘܓܝܬܘܢ ܠܝ ܠܐܟܐ، ܣܒܒ ܒܒܝ ܠܐܟܐ ܟܐ ܡܬܒ ܗܘܐ ܠܝ ܗܡܫܐ ܩܐ تلفزيون ܓܫܩܢ ܗܘܐ. So ܐܡܪܐ ܐܝܬ ܒܪܬܐ ܟܐ ܡܬܒܐ ܗܘܐ glasses، ܟܐ ܡܬܒܐ ܗܘܐ مناظير. ܐܝܬ ܐܡܪܐ ܗܡܫܐ ܟܐ ܫܡܛܐ ܗܘܐ ܠܗ ܐܢܝ glasses ܡܢ ܟܪܒܗ، ܗܕܟܐ trauma ܥܒܪܬܐ ܝܠܗ ܒܝܗ ܠܗ ܙܥܘܪܐ. ܐܝܬ ܥܕܢܐ ܟܐ ܗܡܙܡܚ ܗܘܐ ܡܢ، ܥܕܢܐ ܗܡܙܘܡܐ ܡܢ ܒܪܬܐ، ܒܪܬܐ ܪܫܗ ܠܐ ܝܗܘܐ ܡܪܘܡܐ ܩܕ ܗܡܙܡܐ ܗܘܐ ܡܢܝ، ܗܕܟܐ ܚܕ depression ܐܝܬ ܗܘܐ ܓܘ وجود ܕܒܪܬܐ، ܓܘ ܟܠ ܟܝܢܐ ܕܒܪܬܐ، ܪܒܐ ܚܪܒܐ depression ܐܝܬ ܓܘ ܕܐܝܐ ܝܠܗ ܙܥܘܪܐ. ܐܚܬܢ ܚܕ ܗܝܪܬܐ ܙܥܘܪܬܐ ܠܘܒܠܢ ܩܬܗ، ܝܥܢܝ ܗܝܪ̈ܝܬܐ ܕܘܢܝܐ ܝܗܒܚ ܩܬܗ. ܒܝܕܥܝܬܘܢ؟ ܒܒܐ ܠܐ ܕܥܪ. ܠܐ ܝܠܗ ܒܣ ܒܒܐ ܠܐ ܕܥܪ، ܠܐ. ܘܓܘ ܕܐܢܝ ܥܕܢܬ̈ܐ، psychological ܗܝܪܬܐ ܪܒܐ مهم ܝܠܗ. ܝܥܢܝ ܒܝܕܥܝܬܘܢ ܐܢܐ ܓܘ ܕܐܗܐ ܚܩܠܐ ܗܘܝܬܢ ܐܢܝ 13 ܫܢ̈ܐ، ܗܝܪ̈ܝܬܐ ܙܘܙܢܐܝܬ ܠܘܒܠܚ ܒܬܗܪ̈ܐ ܦܪ̈ܝܫܐ. ܐܝܢܐ ܐܢܐ ܒܚܙܝܐ ܝܘܢ ܟܡܐ ܕܓܘ ܕܐܗܐ ܚܩܠܐ ܒܘܫ ܦܠܚܢܐ ܝܘܢ، ܒܚܙܝܐ ܝܘܢ ܗܝܪ̈ܝܬܐ psychological، نفسية، ܪܒܐ ܪܒܐ ܒܘܫ ܒܚܙܝܐ ܝܘܢ ܩܕ مهم ܝܠܗ. So ܐܢ ܐܠܗܐ ܡܢܬܐ، ܐܢ ܡܪܝܐ ܡܢܬܐ، ܫܢܬܐ 2021 ܘ2022، ܐܢ ܐܠܗܐ ܡܢܬܐ، ܒܥܝܢ ܓܘ ܕܐܗܐ ܚܩܠܐ ܒܘܫ ܥܒܪܢ، ܒܘܫ in a serious way، psychological trauma healing، ܒܥܝܢ ܥܒܕܚ ܠܗ introduce ܗܡ ܓܘ ܡܕܢܚܐ ܡܨܥܝܐ، ܗܡ ܓܘ ܐܡܪܝܟܐ. psychotherapy، ܥܒܕܚ trauma healing ܩܐ ܐܘܡܬܐ ܕܝܢ ܪܒܐ ܠܙܡ ܝܠܗ، ܣܒܒ collective trauma، generational trauma، ܚܨܐ ܕܐܘܡܬܢ ܫܡܛܬܐ ܝܠܗ. ܒܚܙܝܐ ܝܘܢ ܓܘ ܝܠܕ̈ܐ ܙܥܘܪ̈ܐ، ܒܚܙܝܐ ܝܘܢ ܓܘ ܐܢܫ̈ܐ ܕܒܫܢ̈ܐ ܕܓܢܝ ܘܓܘ ܐܢܫ̈ܐ ܡܪ̈ܐ ܫܢ̈ܐ. ܘܒܘܩܪܢ ܡܢܗ ܡܘܕܝ ܝܠܗ ܣܒܪܘܟܘܢ، ܡܘܕܝ ܝܠܗ ܗܝܒܝܘܟܘܢ ܩܐ ܕܥܬܝܕ. ܟܠܗ ܗܡ ܝܡܐ ܗܡ ܢܢܘܢܬܐ، ܟܠܗ ܗܝܒܝܐ ܥܠ ܕܐܝܐ ܒܪܬܐ ܝܠܗ، ܐܗܐ ܡܢܕܝ ܗܘܩܝ ܠܗܘܢ ܩܐ ܕܝܢ. ܬܝܡܐ ܕܝܢ ܒܚܙܝܐ ܝܘܢ، ܝܥܢܝ ܬܝܡܐ ܕܝܢ ܩܕ ܦܠܚܢܢ ܡܢܗ، ܡܝܩܪܬܐ ܐܝܠܝܢ ܐܝܣܚܩ، ܪܒܝ ܩܫܐ ܓܘܙܦ، ܝܘܣܦ، ܪܒܝ ܩܫܐ ܝܘܣܦ ܣܩܛ ܩܕ ܝܠܗ ܓܢܗ ISIS ܕܒܝܩܬܐ ܗܘܐ ܓܘ ܕܝܪܐ ܕܡܪܝ ܒܗܢܡ، ܐܘܢ ܓܢܒܪܐ، ܓܢܒܪܐ ܪܥܝܐ ܝܠܗ ܬܡܐ ܓܘ ܠܒܢܢ، ܪܒܝ ܩܫܐ ܝܘܣܦ ܡܢ Syriac Catholic Church ܝܠܗ. ܐܘܢ ܟܡܐ ܙܚܡܬ ܒܓܪܫܐ ܝܠܗ ܬܡܐ، ܐܕܝܪ ܟܡܐ ܙܚܡܬ ܒܓܪܫܐ ܝܠܗ، ܝܥܢܝ ܡܓܕ ܐܢܝ ܐܢܫ̈ܐ ܓܢܒܪ̈ܐ ܝܢܐ، ܬܝܡܐ ܕܝܢ ܓܢܒܪܬܐ ܝܠܗ ܬܡܐ، ܪܒܐ ܩܫܝܐ ܦܠܚܢܐ ܝܢܐ. ܡܝܩܪܬܐ ܐܠܒܝܪܐ، ܐܢܝ ܝܢܐ ܗܠ ܚܕ ܗܕܟܐ ܡܨܝ ܐܙܠܝ، ܚܕ ܗܠ، ܐܢܝ ܒܪܚܫܐ ܝܢܐ ܟܣ ܕܐܢܝ ܐܢܫ̈ܐ ܠܒܐ ܒܫܩܠܐ ܝܢܐ. ܪܒܝ ܩܫܐ ܒܪܚܫܐ ܝܠܗ ܬܡܐ، ܠܒܐ ܒܝܗܒܐ ܝܠܗ. ܝܥܢܝ ܐܝܠܝܢ ܒܪܚܫܐ ܝܠܗ ܐܝܕܗ ܒܕܒܩܐ ܝܠܗ، ܐܝܕܗ ܠܒܐ ܒܝܗܒܐ ܝܠܗ ܩܬܗ. ܐܝܢܐ ܐܢܝ ܓܢܗ ܕܘܪܒܢܐ ܝܢܐ. ܪܒܝ ܩܫܐ ܓܢܗ ܓܘ ܐܝܕܐ ܕISIS ܝܗܘܐ، ܐܘ ܓܢܗ ܠܙܡ ܐܝܬ ܠܗ ܒܣܡ، ܠܐ ܝܠܗ؟ So ܐܚܢܢ ܩܕ ܓܘ ܓܠܘܬܐ ܝܘܚ، ܐܚܢܢ ܓܪܓ ܒܘܫ ܩܫܝܐ ܦܠܚܚ ܩܕ ܚܠܡܬ ܡܩܪܒܚ ܩܐ ܕܐܢܝ ܐܢܫ̈ܐ. ܪܒܐ ܕܘܙ ܝܬ، ܪܒܐ ܕܘܙ ܝܬ. ܡܝܩܪܐ ܒܝܢ، ܡܨܚ ܐܙܠܚ ܠܕܗܘ video ܕܗܘ ܐܢܫܐ ܕܝܠܗ ܒܟܬܗ ܘܝܠܘܕ ܡܝܬܐ ܓܘ ܕܐܗܐ ܓܘܢܚܐ ܕܗܘܐ ܠܗ ܓܘ ܒܝܪܘܬ. ܗܘ ܕܝܠܗ ܗܡܙܘܡܐ ܒܣ، ܗܠܒܬ ܥܪܒܝ ܕܝܠܗ ܗܡܙܘܡܐ ܡܢ ܣܘܪܝܐ ܝܠܗ. Syrian. ܗܐ. ܐܢܐ ܫܬܦܩ ܠܟܝ ܒܝܗ، ܡܣܟܢܐ، ܗܐ. ܐܢܐ ܫܬܦܩ ܠܟܝ ܒܝܗ ܕܣܘܪܝܐ ܝܠܗ، ܚܢܝܡܗ ܐܘܦ ܡܘܢܝܚܬܐ ܝܠܗ ܒܕܐܗܐ ܩܨܬ ܘܒܢܬܗ ܕܠܐ ܝܗܘܐ. ܗܐ، ܐܚܢܢ ܥܠܘܠܐ ܒܥܠܘܠܐ ܡܚܙܘܝܐ ܝܬܘܢ، ܒܥܝܬܘܢ ܗܩܝܢ ܒܙܘ؟ ܗܩܝ ܒܙܘ، ܗܐ، ܐܙܚ ܚܙܚ ܠܗ ܚܪܬܐ ܚܕ ܕܩܝܩܐ. ܦܩܕ. Okay. اللي توفت هون. يلا. هيدي جارتنا اللي توفت هون، كلوديت حلبة. عمل لها إياها جارنا هون بجونة. طبعًا أنا كنت جارهم فوق قاعد. أنا قاعد فوق. كان في عيلة مؤلفة من أربع، خمس أشخاص، ستة. أنا البي، فقدت مرتي وبنتي وبنتي، وعندي بنت بالمستشفى، ماتوا. الله يرحمه. خليني أترجم لك. ܘܠܐ ܡܪܐ ܐܚܢܝ ܚܡܫܐ ܐܢܫ̈ܐ، ܐܚܢܝ ܚܡܫܐ ܐܢܫ̈ܐ ܚܝܚ ܓܘ ܕܗܘ. We were five persons living in this house. His wife, three daughters. His wife dead, two of his daughters dead. One of his daughter, she's in hospital now, right now. She's suffering in hospital. So كمل. Oh, I'm so sorry. عم تتأسف I'm so وتعتذر لهيدا الشيء. مع الأسف. مع الأسف. كان بيتكم هون؟ إيه، فوق. كان فوق. They're living here upstairs. Here? They're living here upstairs. And the woman in downstairs already dead. And his wife, two of his daughters dead. And this explosion. What is the name of his wife and daughter? شو اسمك، إيش اسم مرتك وبناتك؟ أنا اسمي أحمد الحاج سطيفي. هو، his name is أحمد. And مرتي اسمها خالدية. His wife is named خالدية. ولطيفة. لطيفة, one of his daughters, 22 years old. وديانا هي بالمستشفى بالجامعة الأمريكية. Diana, she is in the hospital right now. وديما عاشت، كانت هيك تحت السقف، طلعناها عايشة. His daughter Dima, she was under this ground, under the floor. They took her out, her body, she was dead. May your daughter جود الصغيرة عمرها 13 سنة. ماتت كمان؟ ماتت. And another daughter named Judy, she was under this. She was dead, already dead, when they take her out. لا، هون بيتنا كان ثلاث طوابق. لا، وهيدا البيت كان مسكون هون؟ لا، لا. لا، ما كان مسكون. هيدا كان ثلاث طوابق. ملك أو أجار؟ أجار. وشو كنت تشتغل؟ أنا هون بالحي بشتغل، كنت تاني حي. He's working here. كنت بالبيت. شو كنت He was not in the house when this thing happened. He was working to bring money to his family, and this happened to his wife and daughters. I'm so sorry for your loss, truly. What is your message to the world? What is your message to the world? شو بتحب تقول رسالة للعالم؟ بقول ما بعرف، هذا هو حلم، ما بصدق حالي إنه هو حلم، هو حقيقة، هو كابوس. He's not believing. Is this a nightmare? Is this a dream? He's not believing what was الله يلطف فينا بس. الله يلطف فينا يا رب. He's not believing what's happening. الله يصبرنا يا رب. Yes, may God give you patience. الله يعطيكم قوة. ܡܝܩܪܬܐ ܓܘܠܝܢܐ، ܐܗܐ ܐܢܫܐ ܚܕ ܢܝܡܗ، ܬܪܝ ܒܢܬ̈ܗ، ܚܕܐ ܒܪܬܐ ܐܚܪܬܐ، ܘܝܠܗ ܓܘ hospital. ܒܝܬܐ ܛܒܩܐ ܬܪܝ ܬܠܝܚܐ ܝܠܗ. ܐܗܐ ܐܢܫܐ ܬܦܩ ܠܘܟܘܢ ܒܝܗ، ܐܬܢ ܒܘܫ ܒܝܕܥܝܐ ܡܘ ܝܠܗ، ܗܠܒܬ ܒܟܝܐ ܗܘܐ ܡܣܟܢܐ. ܐܡܪܐ ܠܐ ܝܘܢ ܒܝܕܥܝܐ ܚܘܠܡܐ ܝܠܗ، ܝܢ ܠܐ ܝܘܢ ܗܡܘܢܐ ܐܗܐ ܡܢܕܝ ܗܘܐ. ܐܚܢܢ ܥܠܘܠܐ ܒܥܠܘܠܐ ܚܫܠܢ، ܬܦܩܠܢ. ܡܓܕ ܐܝܐ ܝܗܘܐ ܐܝܟ ܗܝܪܘܫܝܡܐ. ܝܥܢܝ ܐܚܬܘܢ ܒܝܕܥܝܐ ܝܬܘܢ، ܐܢܐ ܓܘ ܐܝܪܢ ܓܘܪܘܣܬܢ، 8 ܫܢ̈ܐ ܕܐܝܪܢ ܥܝܪܩ ܦܠܫܘ ܚܙܝܬܘܢ، ܥܕܢܐ ܒܘܡܒܐ ܒܬܦܚܐ ܗܘܐ ܒܪܝܫܢ ܓܘ ܬܗܪܢ ܚܙܝܬܘܢ، ܚܒܪܬܐ ܕܓܢܝ ܡܘܢܝܚ ܠܗ ܓܘ ܚܘܬ ܚܕ ܡܢ ܕܐܢܝ ܒܘܡܒܐ، ܒܝܬܐ ܕܝܢ ܚܕ ܣܗܡܐ ܚܘܙܕܓܐ ܚܙܐ ܠܗ. So ܠܐ ܝܠܗ ܩܕ ܓܘܪܘܣܬܢ ܓܘ ܓܠܘܬܐ ܠܐ ܝܢ ܚܙܝܬܐ ܗܕܟܐ ܡܢܕܝܢ̈ܐ. ܘܥܕܢܐ ܚܫܠܝ ܥܝܪܩ ܫܢܬܐ 2016 ܓܘ ܬܠܣܩܘܦܐ، ܥܕܢܐ ܚܫܠܢ ܡܢ ܬܠܣܩܘܦܐ، ISIS 1 kilometer ܝܗܘܐ ܪܚܩܐ ܡܢܢ. So ܠܐ ܝܠܗ ܩܕ ܠܐ ܝܢ ܚܙܝܬܐ ܗܕܟܐ ܡܢܕܝܢ̈ܐ. ܐܝܢܐ ܗܘ ܡܢܕܝ ܓܘ ܒܝܪܘܬ ܚܙܐ ܠܝ، ܥܝܢܬܝ ܚܙܝܐ ܠܗܘܢ ܡܓܕ ܚܕ ܡܢܕܝ ܪܒܐ ܪܒܐ ܨܘܢܐ ܗܘܐ. ܘܫܡܥܬܐ ܩܕ ܐܗܐ ܦܪܨܘܦܐ ܥܪܝܩܐ ܝܠܗ ܡܢ ܚܠܒ، ܩܕ ܐܬܝܐ ܝܠܗ ܬܡܐ ܥܪܝܩܐ ܝܠܗ. ܘܡܠܬܐ ܕܝܢ ܥܪܝܩܬܐ ܝܠܗ ܡܢ ISIS، ܥܪܝܩܬܐ ܝܠܗ ܡܢ ܓܘܢܚܐ، ܩܕ ܐܘܪܚܐ ܡܫܟܚܐ ܥܠ ܐܙܕܘܬܐ، ܐܘܪܚܐ ܡܫܟܚܐ ܥܠ safety، ܩܕ ܦܪܩܐ ܠܗ ܝܠܘ، ܘܐܗܐ ܓܘܢܚܐ ܐܬܝܐ ܝܠܗ ܒܪܝܫܐ ܕܟܠܗ ܐܢܫ̈ܐ ܕܩܕ ܒܚܝܐ ܝܢܐ ܓܘ ܠܘܒܢܢ. ܚܕ ܡܢܕܝ ܪܒܐ ܝܩܘܪܐ ܝܠܗ، ܩܒܠܬܐ ܪܒܐ ܝܩܘܪܬܐ ܝܠܗ. ܘܡܦܫܡܢܬܐ ܝܠܗ ܩܕ ܒܟܬܗ ܘܝܠܘ ܘܒܟܐ ܠܗ ܐܢܫܐ ܚܕ ܒܟܝܐ ܪܒܐ ܡܪܝܪܐ. ܐܚܢܢ، ܝܥܢܝ، ܐܢ ܐܢܫ̈ܐ ܕܩܕ ܚܕܪ̈ܘܢܗ ܟܠܝܐ ܗܘܐ، ܐܚܢܢ ܚܫܒ ܠܢ ܟܪܣܛܝܢܐ ܝܠܗ، ܣܒܒ ܚܙܐ ܠܘܟܘܢ ܟܠܝܐ ܗܘܐ ܟܣ ܫܟܠ ܡܫܝܚܐ ܘܡܪܬܝ ܡܪܝܡ، ܐܝܢܐ ܐܝ shrine، ܐܢܝ ܫܟܠ̈ܐ ܡܘܬܒܐ ܗܘܐ ܩܐ ܚܕܐ ܒܟܬܐ ܒܫܡܐ ܕܟܠܘܕܝܬ، ܣܒܒ ܡܪܐ ܕܒܝܬܐ ܝܗܘܐ ܟܪܣܛܝܢܬܐ. ܪܒܐ ܝܩܘܪܬܐ ܝܠܗ، ܝܥܢܝ، ܒܪܢܫܐ ܝܠܗ، ܗܘܐ ܟܪܣܛܝܢܐ، ܗܘܐ ܡܫܠܡܢܐ. ܪܒܐ ܕܘܙ. فرق ܠܝܬ ܠܗ، ܒܝܕܥܝܐ ܝܬܘܢ. ܐܢܫܐ ܝܠܗ ܒܘܒܩܝܕܐ ܝܠܗ. ܪܒܐ ܡܡܪܥܢܬܐ ܝܗܘܐ. ܐܝ ܣܦܪܝ ܪܒܐ ܡܡܪܥܢܬܐ ܝܗܘܐ. ܩܕ ܪܒܐ ܟܪ ܫܒܩ ܠܗ ܩܐ ܕܝܝ، ܥܠ ܕܝܝ. ܘܒܝܕܥܝܐ ܝܬܘܢ ܐܗܐ ܣܦܪܝ ܚܕܟܡܐ ܙܐ ܦܪܝܫܬܐ ܝܗܘܐ ܣܒܒ ܥܕܢܐ ܬܦܩ ܠܝ ܒܪܒܐ ܡܠܬܐ ܕܝܢ. ܐܚܢܢ ܚܫܠܢ، ܐܢܐ ܩܕ ܚܫܠܝ ܬܡܐ، ܬܦܩ ܠܝ ܒ، ܐܢ ܡܚܙܝܬܘܢ ܠܗ ܐܕܝܐ ܫܟܠܐ، ܬܦܩ ܠܝ ܒܪܒܐ ܐܢܫ̈ܐ ܕܝܢ، ܥܕܢܐ ܦܘܠܝ ܠܢ ܡܐܟܘܠܬܐ، ܥܕܢܐ ܚܫܠܢ ܐܢܫ̈ܐ ܚܙܝܐ ܠܢ، ܦܘܠܝ ܠܢ ܗܝܪ̈ܝܬܐ ܦܪܨܘܦܝ̈ܐ ܓܘ ܒܬ̈ܐ ܕܐܢܫ̈ܐ. ܐܕܝܐ ܗܘܐ ܫܟܠܐ ܕܡܐܟܘܠܬܐ، ܗܐ، ܡܣܒܒ ܩܕ ܐܗܐ ܡܦܩܥܬܐ، ܐܗܐ ܓܘܢܓܪܐ ܡܢܕܪܫ ܚܙܐ ܠܗܘܢ، ܐܗܐ ܣܦܪ ܙܕܘܥܬܐ ܐܝܬ ܗܘܐ ܓܘ ܠܒܐ ܕܐܢܝ ܐܢܫ̈ܐ. ܥܕܢܐ ܚܫܠܢ Jordan، ܥܕܢܐ ܚܫܠܢ ܬܘܪܟܝܐ، ܐܝ ܙܕܘܥܬܐ ܩܕ ܥܒܪܬܐ ܗܘܐ ܓܘ ܠܒܘ̈ܬܐ ܕܐܘܡܬܐ ܕܝܢ ܡܢ ISIS ܝܢ ܡܢ القاعدة، ܐܝܐ ܚܕܟܡܐ ܦܪܝܫܬܐ ܝܗܘܐ. ܐܕܝܐ ܫܒܘܩ ܡܢ ܕܐܢܝ ܓܘܢܓܪ̈ܐ ܕܩܕ ܚܙܝܘܢܐ ܓܘ ܥܝܪܩ، ܐܕܝܐ ܚܕܐ ܙܕܘܥܬܐ ܐܚܪܬܐ ܥܒܪܬܐ ܝܠܗ ܒܠܒܘ̈ܬܐ ܕܐܢܫ̈ܐ ܕܝܢ. ܚܕܟܡܐ ܚܡܬ̈ܐ ܕܩܕ ܗܘܡܙܡ ܠܝ ܡܢܝܗܝ، ܩܕ ܫܟܠܐ ܠܐ ܒܥܐ ܠܗܘܢ ܡܚܙܐ ܠܗ. ܐܡܪܐ ܗܘܐ ܒܠܝܠܘ̈ܬܐ ܠܐ ܝܘܚ ܡܨܝܐ ܕܡܟܚ. ܐܡܪܐ ܡܫܝܢܐ ܬܦܘܝܐ ܝܢܐ، ܩܠܐ ܕܡܫܝܢܐ ܒܐܬܝܐ ܝܠܗ، ܝܢ ܐܬܡܒܝܠ، ܩܡ ܬܪܥܐ ܚܘܬ ܦܢܓܪܢ، ܐܚܢܢ ܒܢܕܝܚ. ܝܢ ܐܝ ܥܕܢܐ ܒܬ ܡܚܚ ܒܪܥܫܚ ܒܛܥܬܐ ܕܫܬܐ ܩܬܢ ܡܢ ܙܕܘܥܬܢ. So ܚܕ ܙܕܘܥܬܐ ܚܕܬܐ ܥܒܪܬܐ ܝܠܗ ܓܘ ܠܒܘ̈ܬܐ ܕܐܘܡܬܐ ܕܝܢ ܓܘ ܠܒܢܢ. ܪܒܐ ܪܒܐ ܐܣܩܪܝܬܐ ܝܠܗ ܚܝܘܬܐ ܕܐܢܫ̈ܐ ܕܝܢ ܓܘ ܠܒܢܢ. So ܗܝ ܕܘܙ ܝܠܗ، ܐܚܢܢ ܓܪܓ ܙܘܙ̈ܐ ܒܗܝܪܬܐ ܩܬܗ ܫܕܪܚ، ܐܝܐ Adopt a Refugee Program ܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܫܘܪܝܚ ܓܘ ܣܝܥܬܐ ܕܝܢ، ܩܕ ܦܪܦܘܠܢ ܡܢ ܒܢܝ̈ ܐܘܡܬܝ، ܐܢ ܒܣܡܐ ܠܘܟܘܢ، ܐܢ ܒܣܡܐ ܠܘܟܘܢ، ܚܒܪܐ ܦܪܣܘܢ ܠܗ ܒܝܠܘܟܘܢ، ܐܝܬܠܢ ܐܢܫ̈ܐ ܡܨܝܢ̈ܐ، ܐܢ ܠܐ ܝܘܚ ܡܨܝܢ̈ܐ ܪܒܐ، حتى ܚܕܟܐ ܚܕܟܐ ܗܝܪ̈ܝܬܐ ܙܐ ܡܨܚ ܫܕܪܚ. ܝܥܢܝ، ܟܠ ܚܕ ܗܝܪܬܐ ܡܨܚ ܫܕܪܚ ܩܐ ܐܢܫ̈ܐ ܕܝܢ ܬܡܐ، ܟܠ ܚܕ، ܟܡܐ ܕܙܥܘܪܬܐ ܗܘܝܐ، ܟܡܐ ܕܙܥܘܪܬܐ ܗܝܪܬܐ ܗܘܝܐ، ܡܢܕܪܫ ܡܨܚ ܒܚܕ ܐܘܪܚܐ ܚܕ ܫܘܚܠܦܐ ܡܝܬܚ ܓܘ ܚܝܘܬܐ ܕܐܢܝ ܐܢܫ̈ܐ. ܐܝܢܐ ܟܠܢܐܝܬ، ܟܠܢܐܝܬ ܓܪܓ ܚܕ ܫܘܚܠܦܐ ܓܘܪܐ ܡܝܬܚ ܓܘ ܚܝܘܬܐ ܕܐܢܝ ܐܢܫ̈ܐ. ܐܚܢܢ، ܐܢܐ ܗܘܡܙܡܬܢ ܡܢܗ، ܒܥܝܬܘܢ ܕܥܪܝܬܘܢ ܓܘ ܐܬܪܐ ܕܐܒܗ̈ܬܢ، ܐܢ ܚܝܘܬܐ ܡܪܝܙܚ ܠܗ ܩܬܘܟܘܢ، ܐܢ ܡܝܬܚ أمنيات ܩܬܘܟܘܢ، security ܩܬܘܟܘܢ ܓܘ ܐܬܪܐ ܕܐܒܗ̈ܬܢ، ܣܗܡܐ ܙܘܕܐ، ܣܪܣܬܘܬܐ ܬܢܝܢ ܩܬܘܟܘܢ، ܣܗܡܐ ܙܘܕܐ ܐܡܪܐ ܠܐ. ܣܗܡܐ ܙܘܕܐ ܐܡܪܐ ܠܐ ܒܥܝܚ ܕܥܪܚ ܠܐܬܪܐ. ܣܗܡܐ ܙܘܕܐ ܐܡܪܐ ܝܢ ܦܝܫܚ ܠܐܟܐ، ܝܢ ܐܘܪܚܐ ܡܫܟܚܘܢ ܩܬܢ، ܐܙܠܚ ܠܚܪܝܓܐ، ܐܙܠܚ ܠܡܥܪܒܐ. ܘܚܪܬܐ ܒܝܕܥܝܬܘܢ ܡܘ ܒܩܘܪܢ ܡܢܗ، ܐܡܪܢ ܒܝܕܥܝܬܘܢ ܚܝܘܬܘܟܘܢ ܠܐ ܝܠܗ ܗܣܢܝ ܓܘ ܡܥܪܒܐ. ܚܝܘܬܐ ܕܝܢ ܠܐ ܝܠܗ ܗܣܢܝ ܓܘ ܡܥܪܒܐ. ܒܝܕܥܝܬܘܢ ܚܝܘܬܐ ܪܒܐ ܩܫܝܬܐ ܝܠܗ ܓܘ ܡܥܪܒܐ. ܓܪܓ ܦܠܚܝܬܘܢ ܪܒܐ، ܓܪܓ ܩܪܝܬܘܢ ܪܒܐ، ܓܪܓ ܟܠܝܬܘܢ ܠܐܩܠܘܟܘܢ ܬܡܐ. ܐܡܪܐ ܡܘ، at least ܬܡܐ ܕܥܬܝܕ ܒܬ ܗܘܝܐ ܕܗܘܝ ܠܗܘܢ ܝܠ̈ܐ. ܟܠ ܡܢܕܝ ܩܐ ܝܠ̈ܐ، ܟܠ ܡܢܕܝ ܩܐ ܚܕ ܢܦܣ، ܟܠ ܚܕ ܢܦܣ ܐܡܪܐ ܩܐ ܝܠ̈ܢ، ܕܥܬܝܕ ܕܝܠ̈ܢ. ܡܝܩܪܬܐ ܓܘܠܝܢܐ، ܡܘܕܟܪܚ ܩܕ ܐܝܓܗ ܕܐܬܡܒܝܠ ܝܢ ܡܫܝܢܐ ܒܟܠܝܐ ܝܠܗ ܐܢܫ̈ܐ ܒܙܕܥܝܐ ܝܢܐ، ܩܡܘ؟ ܒܚܓܠܐ ܝܢܐ. ܐܡܪܐ ܬܦܘܝܐ ܝܢܐ ܚܕ ܩܠܐ، ܒܘܬ ܩܠܐ ܐܡܪܐ ܝܢܐ. ܐܡܪܐ ܩܠܐ ܡܢ ܕܗܘ ܩܠܐ ܕܝܗܘܐ ܕܡܦܩܥܬܐ ܕܗܘܐ ܠܗ ܐܢܫ̈ܐ. ܗܐ. ܐܡܪܐ ܐܝ ܥܕܢܐ truck ܥܒܪܐ ܝܠܗ، ܚܕܟܐ ܒܪܓܕܐ ܝܠܗ ܐܪܥܐ، ܐܡܪܐ ܒܚܓܠܚ. ܐܡܪܐ ܚܕܟܐ ܦܢܓܪ̈ܐ ܒܪܓܕܐ ܝܢܐ، ܒܚܓܠܚ. ܐܡܪܐ ܩܡ ܬܚܫܒ ܠܢ ܪܘܕܢܐ ܝܠܗ. ܐܝ ܥܕܢܐ ܐܗܐ ܦܩܥܬܐ ܗܘܐ ܠܗ، ܐܡܪܐ ܩܡ ܬܚܫܒ ܠܢ ܪܘܕܢܐ ܝܠܗ، ܚܪܬܐ ܦܩܥܬܐ ܗܘܐ ܠܗ. ܕܡܓܕ disaster ܗܘܐ ܠܗ. ܗܠܒܬ ܚܕ ܐܚܪܬܐ ܒܬ ܛܠܒܐ ܡܢ ܐܘܡܬܢ ܕܗܝܪܝ. ܗܘܐ ܠܗ website ܡܘܬܝܬܐ، ܐܢ ܒܣܡܐ ܠܘܟܘܢ، ܗܝܪܘܢ ܐܝܟ ܡܨܝܬܘܟܘܢ. ܠܐ ܝܠܗ ܥܝܒܐ ܩܕ ܐܢ ܐܢܐ ܠܐ ܗܘܝ ܠܝ ܪܒܐ ܙܘܙ̈ܐ ܕܕܒܚܢ، ܚܕ ܡܢܕܝ ܙܥܘܪܐ ܕܒܚܢ. ܐܝܢܐ ܚܕ ܡܢܕܝ ܙܥܘܪܐ ܐܢ ܐܢܐ ܕܒܚܢ ܘܗܘ ܐܚܪܢܐ، ܗܘ ܐܚܪܢܐ ܦܐܫ ܓܘܪܐ. ܐܢ ܒܣܡܐ ܠܘܟܘܢ، ܝܥܢܝ ܕܡܓܕ ܠܐܟܐ، ܡܝܩܪܬܐ ܓܘܠܝܢܐ، ܐܗܐ ܒܚܫܒܢ دكتور ܕܬܘܪܟܝܐ ܝܗܘܐ، ܡܚܙܘܝܐ ܝܢܐ ܠܐܟܐ ܠܒܝܫܐ ܓܘܠܐ ܟܘܡܐ، ܩܫܐ ܬܘܪܟܝܐ. ܬܘܪܟܝܐ، ܩܫܐ ܓܘܠܐ ܚܘܪܐ، ܒܚܫܒܢ ܫܟܠܐ ܫܘܕܪܬܐ ܩܬܘܟܘܢ. ܓܘܠܐ ܟܘܡܐ ܝܠܗ ܗܘܐ. ܠܐ ܡܕܥܐ، ܐܢ ܫܟܠܐ ܫܘܕܪܬܐ ܩܬܘܟܘܢ ܩܫܐ ܓܘܠܐ ܚܘܪܐ ܝܢܐ، ܡܢ ܝܠ̈ܐ ܣܘܪܝܝܐ ܒܕܫ. ܗܐ، ܐܘܢ ܚܙܐ ܠܝ. ܕܡܓܕ ܚܕ ܐܚܪܬܐ ܒܬ ܬܢܐ، ܐܗܐ ܫܟܠܐ ܕܝܠܗ ܓܘܠܐ ܚܘܪܐ ܠܒܝܫܐ ܩܫܐ ܘܝܠ̈ܐ ܙܥܘܪ̈ܐ ܕܝܢܐ، ܘܝܢܐ ܡܚܙܘܝܐ ܠܐܟܐ ܚܕ ܐܚܪܬܐ. ܚܕ ܐܚܪܬܐ ܒܬ ܛܠܒܚ ܡܢ ܐܘܡܬܢ ܘܟܠ ܚܙܝܢܐ ܩܕ ܕܒܚܘܢ ܐܝܟ ܡܨܝܬܘܟܘܢ. ܐܠܗܐ ܒܕ ܝܗܒܠ ܠܘܟܘܢ. ܐܢܐ ܐܢܫ̈ܐ ܣܢܝܩܐ ܝܢܐ، ܐܢܐ ܐܢܫ̈ܐ ܝܥܢܝ ܚܕ ܡܢܕܝ، ܕܡܓܕ ܡܒܝܘܢܐ ܝܠܗ ܗܝܪܘܫܝܡܐ. ܝܥܢܝ ܒܝܪܘܬ ܐܝܬܢ ܗܘܐ ܚܙܝܘ، ܐܕܝܘܡ ܡܒܝܘܢܐ ܝܠܗ، ܝܥܢܝ ܗܕܟܐ ܡܢܕܝ ܠܐ ܝܠܗ ܗܘܝܐ. ܠܐܟܐ ܕܐܗܐ ܡܫܝܢܐ ܘmotorcycle، ܚܙܝܡܘܢ ܟܡܐ ܐܗܐ ܡܢܕܝ ܕܗܘܐ ܠܗ، ܚܕ ܗܕܟܐ ܙܝܢܐ ܡܚܝ ܠܗ ܠܕܐܗܐ ܡܕܝܢܬܐ ܫܦܝܪܬܐ. ܐܝܬܠܟܝ ܡܢܕܝ ܐܚܪܢܐ ܐܡܪܬ ܠܗ ܩܐܠܢ؟ ܪܒܐ ܐܝܬܠܝ. ܒܝܕܥܝܐ ܝܘܢ ܐܝܬܠܝ ܚܕ 15 دقيقة ܫܬܝܢܐ. ܡܢ ܩܕܡ ܒܥܝܢ ܚܕܟܡܐ ܗܡܙܡܢ ܒܘܬ ܬܪܝ ܡܢܕܝܢ̈ܐ ܒܥܝܢ ܗܡܙܡܢ. ܚܕ ܡܢܝܗܝ ܒܘܬ، ܪܒܐ ܐܢܫ̈ܐ ܒܩܘܪܐ ܝܢܐ ܒܘܬ ܕܐܟܝ ܗܘܝܐ 200 ܓܢܬ̈ܐ ܐܚܟܝ ܡܝܬܝ، ܡܢܝܚܝ ܓܘ ܕܐܗܐ ܡܦܩܥܬܐ، ܒܘܬ ܕܐܗܐ ܒܥܝܢ ܗܡܙܡܢ. ܐܝܢܐ ܡܢ ܩܕܡ ܕܐܗܐ ܗܡܙܡܢ ܡܢܘܟܘܢ، ܒܥܝܢ ܛܥܢܬܐ ܕܡܢܬܐ ܪܒܬܐ ܝܗܒܢ ܩܐ Assyrian American Cultural Organization of Arizona ܘܣܝܥܬ̈ܐ ܐܚܪ̈ܢܐ ܩܕ ܕܒܝܚ ܠܗܘܢ. ܡܢ ܒܬܪ ܐܢܐ ܫܘܪܝܐ ܠܝ Relief for Beirut، Assyrian American Cultural Organization of Arizona spearhead ܥܒܝܕ ܠܗ ܘܣܝܥܬ̈ܐ ܐܚܪ̈ܢܐ ܫܘܪܝ ܠܗܘܢ ܓܡܘܥܐ ܙܘܙ̈ܐ ܩܐ Iraqi Christian Relief Council ܘܚܕ organization ܐܚܪܬܐ ܓܘ Lebanon ܩܕ ܐܝ ܙܐ ܦܘܠܚܢܐ ܝܠܗ ܒܩܫܝܘܬܐ ܬܡܐ. ܓܘܡܥ ܠܗܘܢ ܚܕ ܡܢܝܢܐ ܓܘܪܐ ܙܘܙ̈ܐ ܘܡܢ ܒܬܪ ܐܢܐ ܕܥܪܝ ܡܢ ܒܝܪܘܬ، ܫܘܕܪܐ ܠܗܘܢ ܐܢܐ ܙܘܙ̈ܐ، ܦܘܠܝܐ ܠܗܘܢ ܬܪܝ ܣܗܡ̈ܐ، ܫܘܕܪܐ ܠܗܘܢ ܐܢܐ ܙܘܙ̈ܐ. ܐܢܐ ܩܒܘܠܢ 100 ܓܘ 100 ܡܢ ܕܐܢܝ ܙܘܙ̈ܐ ܕܡܛܐ ܠܗܘܢ ܩܐ ܕܝܝ ܩܐ ܢܝܢܘܪܬܐ، ܓܒܪܬܐ ܢܝܢܘܪܬܐ ܡܢ AACO of Arizona، ܐܝܟ ܩܘܒܠܝ ܩܬܟܝ ܥܙܝܙܬܝ، ܒܫܕܪܢ ܩܐ ܠܒܢܢ، ܩܐ ܒܝܪܘܬ، ܘܐܢܝ ܒܬ ܡܦܠܚܝ ܠܗܘܢ ܩܐ ܐܝ Adopted Refugee Program، ܣܒܒ ܐܗܐ program ܪܒܐ ܪܒܐ ܐܢܢܩܝܬܐ ܝܠܗ، ܪܒܐ ܐܢܢܩܝܬܐ ܝܠܗ. ܒܚܙܝܐ ܝܘܚ ܗܝܪ̈ܝܬܐ ܕܩܕ ܫܚܠܘܦܐ ܝܠܗ ܚܝܘܬܐ ܕܐܢܫ̈ܐ through this program. ܩܕ ܒܟܝܕܢ ܩܐ ܐܚܘܢܘ̈ܬܝ ܚܬܘ̈ܬܝ، ܐܝܟܐ ܕܝܬܘܢ، ܐܢ ܡܨܝܬܘܢ ܗܝܪܝܬܘܢ، adopt ܥܒܕܚ ܝܪܚܐܝܬ ܩܐ ܕܐܢܝ ܐܢܫ̈ܐ، ܡܓܕ ܫܚܠܘܦܐ ܝܠܗ ܚܝܘܬܐ ܕܐܢܫ̈ܐ. ܐܙܠܝܬܘܢ ܥܠ website ܕܝܢ. ܒܥܝܢ ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܝܗܒܢ ܩܐ Assyrian American National Federation، ܐܘܦ ܙܐ ܩܐ Assyrian Aid Society of America، ܣܒܒ ܐܢܝ ܪܒܐ ܗܘܝܪܗܘܢ ܩܐ ܕܝܢ ܩܕ ܓܡܥܚ ܙܘܙ̈ܐ، ܐܢܝ ܓܢܝܗܝ ܕܒܝܚ ܠܗܘܢ، ܐܢܝ ܬܪܝ organizations ܕܒܝܚ ܠܗܘܢ ܩܐ ܕܝܢ ܩܐ Relief for Beirut. ܐܢܐ ܒܥܝܢ ܡܕܥܢ ܩܕ partnerships ܪܒܐ ܐܢܢܩܝܐ ܝܢܐ ܩܕ ܐܚܢܢ ܡܨܚ ܟܠܚ ܒܚܕ ܐܘܪܚܐ ܪܒܐ ܐܢܢܩܝܬܐ، ܩܕ ܡܨܚ ܗܝܪ̈ܝܬܐ ܒܘܫ ܓܘܪ̈ܐ ܓܡܥܚ ܩܕ ܫܕܪܚ ܩܐ ܕܐܢܝ ܐܢܫ̈ܐ ܕܝܢ، ܝܢ ܓܘ ܥܝܪܩ، ܝܢ ܓܘ Jordan، ܝܢ ܓܘ ܬܘܪܟܝܐ، ܝܢ ܓܘ ܠܒܢܢ، ܩܕ ܪܒܐ ܣܢܝܩܐ ܝܢܐ. So ܡܢܕܪܫ ܚܕܐ ܓܗܐ ܐܚܪܬܐ ܒܥܝܢ ܛܥܢܬܐ ܕܡܢܬܐ ܝܗܒܢ ܩܐ ܣܝܥܬܐ ܕܥܘܕܪܢܐ ܕܐܡܪܝܟܐ، ܐܘܦ ܙܐ ܩܐ ܒܪ ܐܒܝܘܬܐ ܓܘ ܐܡܪܝܟܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܕܐܟܝ ܗܘܐ ܠܗ ܩܕ ܒܨܘܪܐ ܡܢ تقريباً 200 ܐܢܫ̈ܐ ܡܘܢܝܚ ܠܗܘܢ، ܐܠܗܐ ܡܢܚ ܠܗܘܢ. ܐܝܢܐ ܓܘ ܟܠ ܒܝܬܐ ܕܥܒܪܢ، ܐܠܗܐ ܣܗܕܐ ܝܠܗ، ܟܠ ܚܕ ܒܝܬܐ ܗܘܡܙܡ ܠܗ ܒܙܐ ܕܥܓܝܒܘܝܬ̈ܐ ܕܡܪܝܐ ܐܠܗܐ ܘܡܪܬܝ ܡܪܝܡ ܥܒܝܕܐ ܝܠܗ ܓܘ ܕܐܢܝ ܒܬܘ̈ܬܐ. ܐܡܪܐ، ܝܥܢܝ ܟܠ ܚܕ ܒܝܬܐ ܐܡܪܐ ܗܘܐ، ܠܐ ܝܘܚ ܒܝܕܥܐ ܕܐܟܝ ܐܚܢܢ ܐܙܠܐ ܦܪܠܩܬ ܠܢ. ܫܒܘܩ ܡܢ ܡܪܣܝܠ ܡܣܟܢܐ، ܗܡܢ. ܓܘ ܟܠ ܚܕ ܒܝܬܐ ܕܥܒܪܢ، ܐܚܢܢ ܓܘ ܪܒܐ ܒܬܘ̈ܬܐ ܥܒܪܢ، ܐܡܪܐ، ܟܠ ܚܕ ܡܢܝܗܝ ܐܡܪܐ ܗܘܐ، ܚܙܝܡܘܢ ܐܗܐ ܓܘܕܐ ܬܠܚ ܠܗ، ܚܙܝܡܘܢ ܐܢܝ ܫܘܫ̈ܐ ܬܠܚ ܠܗܘܢ، ܚܙܝܡܘܢ مثلاً ܐܢܝ ܬܪ̈ܥܢܐ ܟܠ ܦܩܝ ܠܗܘܢ، ܐܝܢܐ ܚܙܝܡܘܢ مثلاً ܫܟܠܐ ܕܡܪܬܝ ܡܪܝܡ ܦܝܫ ܠܗ، ܚܙܝܡܘܢ ܐܗܐ ܨܠܝܒܐ ܠܐ ܢܦܠ ܠܗ، ܚܙܝܡܘܢ ܚܕܐ ܒܟܬܐ، ܐܡܪܐ ܥܕܢܐ ܦܩܝ ܠܗ، ܐܡܪܐ ܐܢܐ ܦܪܚܢ ܗܘܐ، ܐܡܪܐ ܐܢܐ ܦܪܚܢ ܗܘܐ ܡܢ ܩܕܡ ܬܪܥܝ، ܦܪܚܢ ܗܘܐ، ܒܢܦܠܐ ܝܢ ܗܘܐ ܡܢ ܦܠܟܢ̈ܐ ܠܬܚܬ، ܐܝܢܐ ܚܕ ܒܚܕ ܠܐ ܡܘܕܥܐ ܕܐܟܝ، direction ܩܕ ܦܪܚܢ ܗܘܐ ܫܘܚܠܦ ܠܗ، ܣܒܒ ܐܡܪܐ ܩܝܡܬܐ ܕܡܫܝܚܐ ܢܦܠ ܠܗ ܥܠ ܚܨܝ، ܐܡܪܐ ܐܝ direction ܦܪܚܢ ܗܘܐ، ܫܘܚܠܦ ܠܗ direction، ܚܫ ܠܝ ܢܦܠ ܠܝ ܓܘ ܒܝܬܐ ܕܫܒܒܝ. ܘܫܒܒܐ William ܩܕ ܐܕܝܐ motorcycle ܘܐܬܡܒܝܠ ܙܐ ܡܘܚܙܐ ܠܘܟܘܢ، ܐܚܢܢ ܗܝܪܬܐ ܩܐ ܕܐܘܢ ܠܘܒܠܢ. ܐܡܪܐ ܗܪ ܠܐ ܝܘܚ ܒܝܕܥܐ، ܗܡ ܐܘܢ ܗܡ ܐܝ، ܐܡܪܐ ܗܪ ܠܐ ܝܘܚ ܒܝܕܥܐ ܕܐܟܝ direction ܕسقوط، ܝܥܢܝ ܢܦܠܬܐ ܕܝܝ ܡܢ ܥܠ ܦܠܟܢ̈ܐ ܫܘܚܠܦ ܠܗ ܘܚܫ ܠܝ ܢܦܠ ܠܝ ܓܘ ܒܝܬܐ ܕܐܘܢ. ܝܥܢܝ ܪܒܐ ܗܕܟܐ ܡܢܕܝܢ̈ܐ ܐܚܢܢ ܫܡܝܥܐ ܠܢ. ܐܢܝ ܓܢܝܗܝ ܦܝܫܐ ܝܢܐ ܡܬܐ، ܐܡܪܐ ܐܢ ܒܝܪܘܬ، ܐܢ ܐܝ ܡܦܩܥܬܐ ܠܐ ܝܗܘܐ ܦܩܝܥܬܐ ܓܘ ܝܡܐ، ܐܢ ܗܘܝܐ ܦܩܝܥܬܐ ܓܘ ܒܪܙܐ، ܐܡܪܐ ܦܠܓܐ ܕܠܒܢܢ ܒܬ ܗܘܝܐ ܗܘܐ ܚܫܬܐ. ܘܬܢܝܢܘܟܘܢ ܩܕ ܐܘܡܬܐ ܕܝܢ، ܒܢܝ̈ ܐܘܡܬܐ ܕܝܢ، ܠܐ ܐܚܟܝ ܓܘ ܠܒܢܢ، ܐܝܢܐ ܓܘ Jordan ܘܬܘܪܟܝܐ، ܪܒܐ ܪܒܐ ܣܢܝܩܬܐ ܝܠܗ ܥܠ ܕܝܢ ܓܘ ܡܥܪܒܐ. ܪܒܐ. ܡܢ ܓܒܢ̈ܐ ܦܪ̈ܝܫܐ. ܥܠ ܨܠܘܬ̈ܐ ܕܝܢ، ܥܠ ܡܚܒܪܝܬ̈ܐ ܕܝܢ، ܠܒܐ ܝܗܒܚ ܠܗܘܢ. ܝܠ̈ܐ ܠܐ ܝܢܐ ܡܨܝܐ ܐܙܠܝ ܡܕܪܣܐ. ܪܒܐ ܡܢܝܗܝ ܠܐ ܝܢܐ ܡܨܝܐ ܦܠܚܝ. ܐܝܬܢ، ܒܟܪܝܐܝܬ ܦܩܝܢ ܒܣ ܕܐܗܐ، ܣܒܒ ܐܚܢܢ ܚܫ ܠܢ ܒܝܬܐ، ܐܗܐ ܟܠܦܬ ܥܒܝܕܐ ܠܢ adopt، ܚܕܐ ܚܡܬܐ، ܣܘܪܝܬܐ ܡܐܟܐ ܓܘ ܫܝܟܓܘ، ܓܘ suburb ܕܫܝܟܓܘ، ܥܒܝܕ ܠܗ adopt ܩܐ ܕܐܗܐ ܟܠܦܬ. ܬܪܝ ܓܘܢܓ̈ܐ، ܬܪܝ ܐܚܘܢܘ̈ܬܐ ܓܝܠ، ܘܝܡܗ ܩܕ ܐܝܬ ܠܗ cancer. ܒܚܝܐ ܝܢܐ ܓܘ ܚܕ ܐܘܬܚ ܡܝܩܪܐ ܒܙܝ. ܬܪܝ ܓܘܢܓ̈ܐ ܓܝܠ، ܬܚܡܢܘܢ. ܘܝܡܐ ܒܚܝܐ ܝܢܐ ܓܘ ܚܕ ܐܘܬܚ ܪܒܐ ܙܥܘܪܬܐ، ܓܘ ܥܠ ܩܪ̈ܘܬܐ ܩܕ ܠܐ ܝܢܐ ܪܗܬ. حمام ܘمطبخ، ܐܫܦܙܚܢܐ، ܓܢܝܗܝ ܒܢܝܘܢܐ. ܘܕܘܟܬܐ ܕܡܣܝܬܐ ܕܓܘܠܐ ܠܝܬ ܠܗܘܢ، ܒܐܝܕܝܗܝ ܡܣܝܐ ܝܢܐ ܘܟܡܒܘܠܐ ܝܢܐ ܓܘܠܐ ܒܪܙܝ ܓܘ garage ܩܕ ܐܢܫ̈ܐ ܟܐ ܥܒܕܝ park، ܢܘܟܪ̈ܝܐ ܟܐ ܥܒܕܝ park. ܐܢܐ ܒܥܝܢ ܓܢܝ ܚܙܝܐ ܠܝ، ܐܢܐ video ܠܐ ܡܘܚܙܝܐ ܠܝ ܠܐܟܐ ܓܘ ܚܘܪܙܐ ܕܝܘܟܘܢ. ܠܐ ܡܘܚܙܝܐ ܠܝ ܠܐܟܐ video. ܠܐ ܒܥܝ ܠܝ ܡܚܙܝܢ video ܠܐܟܐ. ܐܝܢܐ ܗܕܟܐ ܚܩܝܬ̈ܐ ܪܒܐ ܝܢܐ، ܪܒܐ ܝܢܐ. ܐܗܐ ܟܠܦܬ ܡܢ ܬܡܐ ܠܐ ܥܒܝܕܐ ܠܢ adopt. ܐܝܢܐ ܐܢܝ ܬܪܝ ܓܘܢܩ̈ܐ ܩܕ ܒܥܝ privacy، ܒܥܝ ܪܗܬܘܬܐ ܥܒܕܝ، ܗܝ ܝܡܐ ܩܕ ܐܝܬ ܠܗ cancer، ܐܝܬ ܠܗ cancer، ܒܥܝܐ ܗܘܝܐ ܪܗܬ. ܗܕܟܐ cases ܪܒܐ ܝܢܐ. ܐܢ ܒܣܡܐ ܠܘܟܘܢ، ܐܢ ܒܣܡܐ ܠܘܟܘܢ، ܦܪܦܘܠܢ ܒܝܘܟܘܢ. ܐܝ Adopt a Refugee Program ܣܢܝܩܬܘܟܘܢ ܝܠܗ. ܘܐܢܐ ܡܨܝܢ ܥܒܕܢ relationship ܒܝܠܘܟܘܢ ܘܒܝܠ ܕܐܢܝ ܐܢܫ̈ܐ ܐܢ ܡܚܘܒܝܬܘܢ. ܩܕ ܗܡܙܡܝܬܘܢ ܟܠ ܬܪܝ ܬܠܬܐ ܝܪ̈ܚܐ ܚܕ ܐܢ ܒܥܝܬܘܢ ܡܢܝܗܝ، ܩܕ ܠܒܐ ܝܗܒܝܬܘܢ، ܩܕ ܝܕܥܝ ܐܢܝ ܐܢܫ̈ܐ ܠܐ ܝܢܐ ܒܢܘܫܐ. ܗܘܝܬܘܢ ܒܣܝܡܐ ܪܒܐ، ܡܪܝܐ ܒܪܟ ܠܘܟ. ܕܡܓܕ، ܚܕܐ ܐܚܪܬܐ ܐܢܐ ܒܬ ܛܠܒܢ ܡܢ ܟܠܝܗܝ ܚܙܝܢ̈ܐ ܩܕ ܗܝܪܝ، ܣܒܒ ܒܢܝ̈ ܐܘܡܬܢ ܣܢܝܩܐ ܝܢܐ ܘܠܝܬ ܠܗܘܢ ܗܝܟ ܚܕ. ܚܕ ܡܢܕܝ ܩܕܡ ܡܢ ܕܐܙܠܚ، ܐܝܬ ܗܘܐ ܬܪܝ، We staying ܒܟܬܒܐ ܝܢܐ، ܘܒܥܪܒܝ إحنا ما بنفل، ܝܥܢܝ ܠܐ ܥܪܩܚ. ܩܡܘܕܝ نحن مش فالين، ܝܥܢܝ ܩܡܘܕܝ ܝܢܐ ܡܬܘܝܐ، ܡܘ ܒܥܝ؟ ܡܣܒܒ، ܣܪܣܬܘܬܐ ܒܥܝܬܘܢ ܠܗ ܐܝܐ ܚܕܟܡܐ ܚܩܝܐ ܕܝܪܚܬܐ ܝܠܗ، ܐܝܢܐ ܒܟܪܝܐܝܬ ܬܢܝܢܐ ܩܬܘܟܘܢ. ܐܝܐ message ܝܠܗ ܩܐ ܣܪܣܬܘܬܐ، message ܝܠܗ ܩܐ حزب الله، ܩܕ ܐܚܢܢ ܠܐ ܦܠܛܚ ܡܐܟܐ. ܣܒܒ ܐܗܐ ܓܘܢܚܐ ܓܘܪܐ ܐܬܐ ܠܗ ܒܪܝܫܐ ܕܟܪܣܛܝܢܘܬܐ ܕܬܡܐ. ܣܒܒ حزب الله ܐܕܝܐ ܓܪܘܒܐ ܝܠܗ، ܫܝܥܝ̈ܐ ܓܪܘܒܐ ܝܠܗ ܥܒܪܐ، ܒܐܬܝܐ ܝܢܐ ܙܒܢܝ ܐܪܥܬܐ ܘܒܬܘ̈ܬܐ ܬܠܝܚ̈ܐ ܕܟܪ̈ܣܛܝܢܐ ܒܚܕ ܛܝܡܐ ܪܒܐ ܐܪܙܢ. ܘܐܢܝ ܒܥܝ ܡܕܥܝ ܩܕ ܐܚܢܢ ܠܐ ܫܒܩܚ ܠܗ ܐܪܥܬܢ، ܠܐ ܒܥܝ ܡܪܩܝ ܠܗܘܢ، ܝܥܢܝ ܒܥܝ ܡܪܩܝ ܠܗܘܢ ܒܚܕܐ ܐܘܪܚܐ ܐܚܪܬܐ. ܘܐܢܐ ܣܒܒ ܐܬܝܬܢ ܡܢ ܐܬܪܐ ܕܚܕ ܐܬܪܐ، ܝܥܢܝ ܐܬܪܐ ܕܐܒܗ̈ܬܢ ܥܝܪܩ ܦܝܫ ܠܗ ܣܦܝܩܬܐ ܡܢ ܝܠܘ. ܗܪ ܗܕܟ ܗܘܐ ܠܗ. ܐܢܐ ܐܡܪܝ ܩܬܗ، ܓܫܩܘܢ ܥܠ ܕܝܢ، ܬܝܡ ܐܬܘܪܝܬܐ ܚܝܫܚ ܠܗ ܒܝܬܗ. ܐܡܪܝ ܚܙܝܡܘܢ ܐܚܢܢ ܡܘܕܝ ܝܠܗ ܒܪܝܫܢ، ܕܪܣܐ ܐܝ ܒܪܬ ܫܩܘܠܘܢ ܡܢܢ. ܠܘܦܘܢ ܡܘܕܝ ܝܠܗ ܒܪܝܫܢ، ܠܐ ܫܒܩܝܬܘܢ ܠܗ ܐܪܥܬܘܟܘܢ. ܐܝܢܐ ܣܪܣܬܘܬܐ ܬܢܝܢܘܟܘܢ، ܚܕܟܡܐ ܙܘܕܐ ܗܡܙܡܝܬܘܢ ܡܢ ܓܝܠܐ، ܦܪܦܘܠܐ ܝܗܘܐ ܒܝܢ ܦܠܛܘܢ ܠܢ ܡܐܟܐ، ܦܠܛܘܢ ܠܢ ܡܐܟܐ، ܦܠܛܘܢ ܠܢ ܡܐܟܐ. ܚܕܟܡܐ ܓܝܠܐ ܐܡܪܐ ܗܘܐ ܠܝܬ ܠܢ ܕܥܬܝܕ، ܟܡܐ ܕحزب الله ܐܝܬ ܠܐܟܐ، ܠܝܬ ܠܢ ܕܥܬܝܕ. ܦܪܦܘܠܐ ܗܘܐ ܒܝܢ ܐܡܪܐ ܗܘܐ ܠܐ ܒܥܝܚ ܡܝ̈ܐ، ܠܐ ܒܥܝܚ ܠܚܡܐ، ܐܚܢܢ ܟܦܢܐ ܒܓܪܫܚ، ܐܚܟܝ ܩܠܢ ܡܡܛܝ ܠܗܘܢ ܠܗ ܩܐ ܡܥܪܒܐ، ܐܡܪܐ ܗܘܐ، ܐܗܐ state within the state ܦܪܦܣܘܢ ܠܗ. ܐܗܐ ܡܢܕܝ ܦܪܦܘܠܐ ܗܘܐ ܒܝܢ ܡܢܢ. ܐܚܪܢܐ hijack ܥܒܝܕܘܢ ܐܬܪܐ، ܒܥܝܚ ܠܐ ܒܥܝܚ ܐܗܐ ܝܠܗ. ܡܝܩܪܬܐ ܓܘܠܝܢܐ، ܗܘܝܬ ܒܣܝܡܬܐ ܪܒܐ ܪܒܐ. ܐܢ ܒܣܡܐ ܠܟܝ ܐܢ ܗܘܐ ܠܗܘܢ ܚܒܪ̈ܐ ܐܚܪ̈ܢܐ ܡܕܥܝܬ ܠܢ، AMB ܦܬܝܚܬܐ ܝܠܗ ܩܐܠܟܝ ܟܠ ܥܕܢܐ ܕܒܥܝ ܠܟܝ. ܗܘܝܬ ܒܣܝܡܬܐ ܪܒܐ ܪܒܐ. ܡܪܣܝ ܪܒܐ، ܐܝܩܪܝ ܩܬܘܟܘܢ، ܡܪܣܝ، ܗܘܝܬܘܢ ܒܣܝܡ̈ܐ، ܡܠܬܝ ܡܚܘܒܝ، ܐܝܩܪܝ ܩܬܘܟܘܢ، ܐܝܟܐ ܕܝܬܘܢ، ܒܣܝܡ̈ܐ ܪܒܐ ܪܒܐ. ܗܘܝܬ ܒܣܝܡܬܐ ܥܙܝܙܬܐ. ܒܫܡܫܝܢܐ. ܒܫܝܢܐ. ܚܙܝܢ̈ܐ ܡܘܚܒ̈ܐ، ܚܙܐ ܠܘܟܘܢ ܐܗܐ ܫܘܠܐ ܓܢܒܪܐ ܕܥܒܝܕ ܠܗ ܡܝܩܪܬܐ ܓܘܠܝܢܐ. ܕܡܓܕ ܐܝܬܢ ܚܕ ܐܢܫܐ ܠܐ ܝܠܗ ܣܢܝܩܐ ܕܐܙܠ، ܐܙܠ ܠܒܢܢ ܓܘ ܕܐܗܐ ܥܕܢܐ ܕܝܠܗ، ܡܐܟ ܕܐܡܝܪܢ ܟܘܪܘܢܐ، ܡܪܥܐ، ܐܗܐ ܚܪܒܐ ܕܗܘܐ ܠܗ ܓܘ ܠܒܢܢ، ܗܠܒܬ ܒܝܕܥܝܐ ܝܬܘܢ، ܠܐ ܝܠܗ ܐܚܟܝ ܟܦܢܐ، ܡܪܥܐ ܒܬ ܗܘܐ ܣܒܒ ܐܢܝ، ܝܥܢܝ ܚܕ ܡܢܕܝ ܥܓܝܒܘܬܐ. ܗܘܝܐ ܒܣܝܡܬܐ ܪܒܐ ܪܒܐ، ܐܝܬܠܢ ܐܝܩܪܐ ܒܝܗ، ܕܡܓܕ ܗܘܝܐ ܒܣܝܡܬܐ، ܐܢ ܒܣܡܐ ܠܘܟܘܢ، ܚܕܐ ܐܚܪܬܐ ܕܘܟܘܢ، ܚܙܝܡܘܢ website، ܕܘܟܘܢ، ܐܝܬܠܢ ܒܢܝ̈ ܐܘܡܬܢ ܓܘ Jordan ܘܠܒܢܢ ܘܬܘܪܟܝܐ ܘܕܘܟܢ̈ܐ ܐܚܪ̈ܢܐ، ܗܝܪܘܢ ܠܐܟܐ ܕܚܙܝ ܫܟܠܐ ܕܕܪܡܢܢܐ، ܫܟܠܐ ܕܚܠܝܬ̈ܐ، ܗܘܝܐ ܒܣܝܡܬܐ ܪܒܐ ܪܒܐ، ܕܡܓܕ ܛܥܢܢܐ ܕܡܢܬܐ ܡܢܟܝ ܝܘܚ، ܥܙܝܙܬܐ ܓܘܠܝܢܐ، ܒܚܝܠܐ ܕܐܠܗܐ ܒܬ ܗܘܝܬ ܡܢܬܝܢܬܐ ܘܐܠܗܐ ܒܗܝܪܟܝ، ܗܘܝܬ ܒܣܝܡܬܐ ܪܒܐ ܪܒܐ. ܚܙܝܢ̈ܐ ܡܘܚܒ̈ܐ، ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܚܘܪܙܐ، ܒܚܝܠܐ ܕܐܠܗܐ ܒܬ ܗܘܚ ܥܡܘܟܘܢ ܒܚܘܪܙܐ ܐܚܪܢܐ. ܦܘܫܘܢ ܒܫܠܡܐ.